ܫܠܡܐ ܫܠܡܐ ܠܟܠܘܟܘܢ ܓܫܩܢ̈ܐ ܡܘܚܒ̈ܐ ܕܒܝܬ ܢܫܘܐ ܬܒܝܠܝܬܐ ܐܫܘܪܝܬܐ. ܒܪܘܟ ܗܘܢ ܥܐܕܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܩܐ ܟܠܘܟܘܢ. ܘܗܪ ܕܗܝ ܥܕܢܬܐ، ܒܪܘܟ ܗܘܚ ܪܫܝܬܐ ܚܕܬܐ ܐܬܘܪܝܬܐ 6772 ܩܐ ܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܓܘ ܬܒܝܠ. ܓܘ ܕܐܗܐ ܝܘܡܐ ܒܬ ܗܘܝ ܠܢ ܚܕ ܚܘܪܙܐ ܪܒܐ ܡܠܝܐ ܩܐ ܙܘܝܚܐ ܕܐܗܐ ܥܐܕܐ ܓܘܪܐ، ܥܐܕܐ ܕܩܝܡܬܐ ܕܦܪܘܩܢ ܝܫܘܥ ܡܫܝܚܐ. ܐܢܐ ܡܚܒܢܬܘܟܘܢ ܢܝܢܘܐ ܚܡܘ. ܐܢܐ ܝܘܢ ܙܝܐ ܝܘܪ، ܒܬ ܗܘܐ ܩܡܘܟܘܢ ܓܘ ܕܐܗܐ ܚܘܪܙܐ ܚܕܬܐ، ܒܬ ܗܘܐ ܠܢ ܬܦܩܬܐ ܥܡ ܐܚܘܢܢ، ܐܘܡܢܐ ܡܘܚܒܐ ܐܕܡܘܢ ܐܒܪܗܡܝ، ܒܬ ܗܘܐ ܥܡܢ ܓܘ ܕܐܗܐ ܚܘܪܙܐ ܚܕܬܐ ܕܥܐܕܐ ܘܪܫܝܬܐ. ܐܘܦ ܙܐ ܐܘܡܢܢ ܡܘܚܒܐ ܪܘܝ ܦܪܗܘܕ ܒܬ ܗܘܐ ܥܡܢ ܓܘ ܕܐܗܐ ܙܘܝܚܐ. ܗܘܝܡܘܢ ܥܡܢ. ܥܐܕܘܟ ܗܘܐ ܒܪܝܟܐ ܙܝܐ. ܡܢܟ ܡܘܕܝ ܗܘܐ، ܥܐܕܘܟ ܗܘܐ ܒܪܝܟܐ ܢܝܢܘܐ. ܒܣܝܡܐ ܪܒܐ. ܩܐ ܕܝܟ ܘܩܐ ܒܝܬܘܬܐ. ܒܣܝܡܐ ܐܘܦ ܙܐ ܩܐ ܕܝܘܟ، ܫܢܬܐ ܚܕܬܐ ܙܐ ܗܘܝܐ ܒܪܝܟܬܐ. ܒܪܝܟܬܐ ܡܢܟ ܙܐ. 6772 ܫܢ̈ܐ ܒܚܝܐ ܝܘܚ. ܕܘܙ، ܪܒܐ ܕܘܙ. ܒܚܕܝܐ ܝܘܚ ܩܕ ܒܚܙܝܐ ܝܘܚ ܩܐ ܒܢܝ̈ ܐܘܡܬܢ ܓܘ ܟܠܗ ܬܒܝܠ ܙܝܘܚܐ ܝܢܐ ܒܕܐܗܐ ܙܘܝܚܐ ܕܢܝܣܢ، ܝܠܗ ܚܕ ܝܘܡܐ ܝܕܝܥܐ ܓܘ ܐܘܡܬܢ، ܝܠܗ ܚܕ ܝܘܡܐ ܡܩܘܕܫܐ، ܘܐܘ ܕܒܚܙܝܐ ܝܘܚ ܒܘܫ ܫܦܝܪܐ ܕܒܚܙܝܐ ܝܘܚ ܝܠ̈ܐ ܓܝܠܐ ܕܝܢ، ܥܠܝܡ̈ܐ ܕܝܢ، ܩܕ ܐܗܐ ܝܘܡܐ ܗܡܫܐ ܣܦܪܝ ܥܠܘܗ، ܢܚܙܚ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܩܕ ܙܝܘܚܐ ܝܢܐ، ܒܝܕܓܢ ܡܪܘܡܐ ܝܢܐ ܕܐܘܡܬܐ ܐܬܘܪܝܬܐ، ܘܐܝ ܝܠܗ ܚܕ ܡܢܕܝ ܡܚܕܝܢܐ، ܒܚܙܝܐ ܝܘܚ ܐܗܐ ܓܘܓܐ ܓܘ ܥܠܝܡ̈ܐ ܕܝܢ ܓܘ ܓܠܘܬܐ ܕܡܓܕ. ܐܡܝܢ. ܗܠܒܬ ܪܒܐ ܫܦܝܪ ܝܠܗ ܘܐܢܝ ܟܡܐ ܫܢ̈ܐ، ܙܝܐ، ܥܐܕܐ ܕܩܝܡܬܐ ܕܡܪܢ ܒܢܦܠܐ ܝܠܗ ܩܘܪܒܐ ܥܠ ܥܐܕܐ ܕܙܘܝܚܐ ܕܢܝܣܢ. ܗܡܫܐ ܗܕܟܐ ܗܘܝܬܐ ܝܠܗ، ܡܢ ܗܕܟܐ ܝܠܗ ܐܗܐ ܝܪܚܐ ܕܢܝܣܢ ܝܠܗ ܝܪܚܐ ܡܩܘܕܫܐ ܕܡܓܕ. ܝܠܗ ܚܕܘܬܐ، ܝܠܗ ܦܨܚܘܬܐ ܓܘ ܕܐܗܐ ܝܪܚܐ، ܘܒܛܠܒܐ ܝܘܚ ܡܢܬܝܬܐ ܩܐ ܐܘܡܬܢ، ܐܡܝܢ، ܓܘ ܟܠܗ ܬܒܝܠ ܐܝܟܐ ܕܝܢܐ، ܓܘ ܕܐܢܝ ܝܘܡܢ̈ܐ ܒܪܝܟܐ ܕܚܕܘܝܬ̈ܐ ܕܒܚܙܝܐ ܝܘܚ ܓܘ ܕܐܗܐ ܝܪܚܐ ܕܢܝܣܢ. ܐܡܝܢ، ܐܡܝܢ. ܦܪܝܫܐܝܬ ܒܥܝܢ ܡܕܟܪܢ ܐܬܪ̈ܘܬܐ ܕܒܚܝܐ ܝܢܐ ܓܘ ܐܘܟܪܝܢ، ܓܘ ܪܘܣܝܐ ܘܓܘ ܐܬܪ̈ܘܬܐ ܕܡܕܢܚܐ، ܠܒܢ ܟܣܠܘܟܘܢ ܝܠܗ، ܐܝܬܠܢ ܗܝܒܝ ܩܐ ܫܠܡܐ ܘܩܐ ܢܝܚܐ ܓܘ ܕܐܢܝ ܐܬܪ̈ܘܬܐ، ܘܙܝܐ ܕܐܟܝ ܐܡܝܪܢ ܐܝܬܠܢ ܚܕ ܙܘܝܚܐ ܦܪܝܫܐ ܐܕܝܘܡ ܘܒܬ ܗܘܝ ܠܢ ܬܪܝ ܥܙܝܙ̈ܐ ܐܘܡܢ̈ܐ ܡܘܚܒ̈ܐ ܩܕ ܒܬ ܗܘܝ ܥܡܢ ܐܕܝܘܡ ܓܘ ܕܐܗܐ ܚܘܪܙܐ. ܚܕ ܡܢܝܗܝ ܝܠܗ ܐܕܡܘܢ ܐܒܪܗܡܝ، ܚܕ ܚܒܪܢ ܪܒܐ ܫܪܝܪܐ، ܟܕ ܡܢ ܫܝܟܓܘ ܦܘܩܕܐ ܠܗ ܠܐܟܐ ܥܡܢ ܒܬ ܗܘܐ، ܘܗܘ ܐܚܪܢܐ ܝܠܗ ܪܘܝ ܦܪܗܘܕ. ܚܕ ܣܘܪܬܐ ܬܫܥܝܬܐ ܐܢܐ ܒܣ ܕܐܢܝ ܬܪܝ ܥܙܝܙ̈ܐ ܝܗܒܢܐ، ܐܢܝ ܬܪܝ ܡܢ ܫܢ̈ܐ ܕܓܝܠܘܬܐ ܡܘܕܠܐ ܦܠܝܚܐ ܝܢܐ ܓܘ ܐܘܪܡܝ، ܡܘܕܠܐ concert ܝܗܒܐ ܝܢܐ ܘܗܘܝܐ ܠܗ ܚܕ ܫܪܝܟܘܬܐ ܪܒܐ ܩܘܪܒܐ ܡܘܕܠܐ، ܐܝܬܪ ܐܕܝܘܡ ܒܬ ܗܘܝ ܥܡܢ، ܒܬ ܙܡܪܝ ܠܢ ܟܡܐ ܙܡܪ̈ܝܬܐ، ܐܝܬܠܘܟ ܚܕ ܡܢܕܝ ܬܢܝ؟ ܗܡܢ ܐܢܐ ܐܚܟܝ ܒܚܕܝܐ ܝܘܢ ܩܕ ܒܬܦܩܢ ܡܢ ܐܘܡܢܐ ܡܘܚܒܐ ܐܕܡܘܢ ܩܕ ܦܩܝܕܐ ܝܠܗ ܡܢ ܫܝܟܓܘ، ܘܐܢܐ ܗܡܘܢܐ ܝܘܢ ܓܘ ܕܐܗܐ ܚܘܪܙܐ ܕܐܕܝܘܡ ܒܬ ܗܘܐ ܚܕ ܚܘܪܙܐ ܦܪܝܫܐ، ܒܬ ܫܡܥܚ ܙܡܪ̈ܝܬܐ ܚܕܬ̈ܐ، ܘܒܬ ܗܓܚ ܡܢ ܩܘܪܒܐ ܐܗܐ video clip ܚܕܬܐ ܕܝܗ ܩܕ ܡܝܬܘܝܐ ܝܠܗ ܠܐܝܬܘܬܐ، ܙܡܪ̈ܝܬܐ ܚܕܬ̈ܐ، ܒܬ ܒܩܪܚ ܠܡܘܕ ܓܘܢܐ، ܡܘܕ style، ܐܝܟ ܬܢܚ ܡܚܘܒܐ ܝܠܗ، ܝܥܢܝ ܡܚܒ ܙܡܪ ܘܡܢ ܚܒܪ̈ܢܐ ܓܒܐ، ܡܢ music ܓܒܐ، ܐܢܐ ܡܢܕܝܢ̈ܐ ܟܠܗ ܒܬ ܕܪܫܚ ܠܗܘܢ ܡܢ ܡܝܩܪܐ ܐܕܡܘܢ. ܗܠܒܬ ܐܕܝܐ ܒܥܝܚ ܟܕܚ ܠܘܟܘܢ ܐܙܠܝܬܘܢ، ܐܙܠܚ ܟܠܢ ܡܘܝܕܠܐ ܘvideo clip ܩܕܡܝܬܐ ܡܘܝܕܠܐ ܚܙܚ ܠܗ، ܗܝܓܗ ܒܕ ܕܥܪܚ ܓܘ ܕܐܗܐ ܗܘܐ ܒܣܝܡܐ ܕܢܝܣܢ̈ܐ ܒܬ ܗܘܚ ܥܡܘܟܘܢ ܓܘ ܙܘܝܚܐ ܕܥܐܕܐ ܕܩܝܡܬܐ. ܒܚܕ ܚܘܒܐ ܒܚܕ ܠܒܐ، ܒܚܕ ܠܫܢܐ ܘܚܕ ܝܡܐ، ܠܐ ܬܠܩܝܬܘܢ ܝܐ ܓܘܢܩ̈ܐ، ܣܒܒ ܝܬܘܢ ܒܚܕ ܫܡܐ. ܒܚܕ ܚܘܒܐ ܒܚܕ ܠܒܐ، ܒܚܕ ܠܫܢܐ ܘܚܕ ܝܡܐ، ܠܐ ܬܠܩܝܬܘܢ ܝܐ ܓܘܢܩ̈ܐ، ܣܒܒ ܝܬܘܢ ܒܚܕ ܫܡܐ. ܐܬܘܪܝܐ ܝܘܢ، ܚܩܪܐ ܕܐܘܡܬܝ، ܠܐ ܡܢܫܢ ܠܐ ܣܪܒܢ ܩܐ ܡܠܬܝ. ܐܬܘܪܝܐ ܝܘܢ، ܚܩܪܐ ܕܐܘܡܬܝ، ܠܐ ܡܢܫܢ ܠܐ ܣܪܒܢ ܩܐ ܡܠܬܝ. ܬܝܡܘܢ ܝܐ ܓܘܢܩ̈ܐ، ܕܒܩܚ ܠܐܝܕܢ، ܡܪܡܚ ܠܫܡܐ ܕܐܬܘܪ ܝܡܢ، ܣܒܒ ܐܩܬܢ ܚܕ ܘܠܝܬܐ، ܠܐ ܫܒܩܚ ܬܠܩ ܫܡܐ ܕܐܘܡܬܢ. ܒܛܠܒܐ ܝܘܢ ܡܪܝܐ ܩܕ ܗܝܪܢ، ܡܠܝ ܠܗ ܡܢ ܚܘܒܐ ܢܝܫܐ ܕܫܘܠܢ، ܠܐ ܦܪܫܚ ܡܘܝܕܠܐ ܕܓܗܐ ܐܚܪܬܐ، ܡܪܡܚ ܠܗ ܒܝܕܩܢ ܓܗܐ ܕܒܪܝܬܐ. ܠܐ ܦܪܫܚ ܡܘܝܕܠܐ ܕܓܗܐ ܐܚܪܬܐ، ܡܪܡܚ ܠܗ ܒܝܕܩܢ ܓܗܐ ܕܒܪܝܬܐ. ܠܐ ܦܪܫܚ ܡܘܝܕܠܐ ܕܓܗܐ ܐܚܪܬܐ، ܡܪܡܚ ܠܗ ܒܝܕܩܢ ܓܗܐ ܕܒܪܝܬܐ. ܚܕܐ ܓܗܐ ܐܚܪܬܐ ܒܕܝܪܘܚ ܥܡܘܟܘܢ ܚܙܝܢ̈ܐ ܚܒܝܒ̈ܐ، ܒܐܡܪܐ ܝܘܚ ܥܐܕܘܟܘܢ ܪܫܬܘܟܘܢ ܗܘܝܐ ܒܪܝܟܬܐ، ܘܗܪ ܗܕܟ ܙܐ ܩܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܥܠ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢ ܓܘ ܬܒܝܠ. ܐܝܟ ܕܡܘܕܥ ܠܢ ܓܘ ܫܘܪܝܐ ܕܚܘܪܙܐ، ܒܬ ܗܘܐ ܠܢ ܬܦܩܬܐ ܥܡ ܡܝܩܪܐ ܘܡܢ ܡܘܚܒܐ ܐܕܡܘܢ ܐܒܪܗܝܡܝ. ܐܕܡܘܢ، ܒܫܝܢܐ ܐܬܐ ܠܘܟ ܥܠ ܚܘܪܙܐ ܕAGN. ܒܚܕܝܐ ܝܘܚ ܒܬܦܩܐ ܝܘܚ ܡܢ ܩܘܪܒܐ ܥܡ ܥܘܕܠܐ، ܘܒܬ ܡܫܡܥܚ ܥܠ ܩܠܘܟ ܘܪܕܚ ܙܐ ܥܠ ܙܡܪ̈ܝܬܘܟ ܚܕܬ̈ܐ. ܒܣܝܡܐ ܪܒܐ. ܐܢܐ ܚܕ ܒܣܡ ܓܢܝ ܫܠܡܐ ܒܕܪܝܢ ܥܠ ܕܝܘܟܘܢ ܬܪܝ ܘܦܠܚ̈ܐ ܕAGN، ܩܕ ܡܓܕ ܙܚܡܬ ܒܓܪܫܢ، ܐܢܐ ܚܙܐ ܠܝ ܡܘ ܥܒܕܢ behind the scene، ܡܓܕ ܐܠܗܐ ܗܝܪܘܟ. ܒܣܝܡܐ. ܒܣܝܡܐ، ܪܒܐ ܒܫܝܢܐ ܐܬܝܐ ܝܘܬ. ܒܣܝܡܐ ܪܒܐ. ܡܢ ܫܝܟܓܘ ܗܠ ܣܢ ܗܘܙܐ، ܩܡܬܐ ܡܢ ܐܘܪܡܝ ܗܠ ܫܝܟܓܘ. ܫܝܟܓܘ ܣܢ ܗܘܙܐ. ܒܥܝܬ ܚܕܟܡܐ ܒܣ ܕܓܢܘܟ ܗܡܙܡ، ܡܘܕܝ ܝܠܗ ܓܢܘܟ ܒܘܫ ܙܘܕܐ؟ ܐܢܐ ܐܚܪܢܐ ܒܪܝܐ ܓܘܪܘܣܐ ܓܘ ܡܕܝܢܬܐ ܕܐܘܪܡܝ، music ܫܘܪܝܐ ܠܝ ܓܘ ܫܢ̈ܐ ܕ20، ܐܝܬ ܗܘܐ ܠܝ ܬܪܝ ܪ̈ܒܝܐ ܩܕ ܫܘܪܐ ܠܝ ܡܢܗ music. ܚܪܬܐ ܐܚܪܢܐ ܫܘܪܐ ܠܝ ܡܢ ܚܕ group ܕܡܫܠܡܢ̈ܐ ܗܘܐ، ܠܐ ܝܗܘܐ ܐܬܘܪ̈ܝܐ، ܫܘܪܐ ܠܝ ܡܢܗ ܐܚܟܝ guitar ܡܚܝܐ. ܚܪܬܐ ܬܘܚܡܢ ܐܡܝܪܢ ܡܘܕܝ ܩܐ ܓܢܢ ܚܕ ܒܢܕ ܙܪܙܚ، ܬܐ ܙܘܪܙܢ ܚܒܪ̈ܘܬܝ ܐܬܐ ܠܗܘܢ ܩܡ ܗܝܪܝ ܠܝ، ܡܝܩܪܐ ܐܠܣܝ ܡܝܣܚܢܝ، ܡܝܩܪܐ ܪܘܝ ܦܪܗܕ، ܩܕ ܐܕܠܝ ܡܢܝ ܒܕ ܗܘܐ ܠܐܟܐ. ܕܡܓܕ ܪܒܐ ܙܚܡܬ ܓܪܫ ܠܗܘܢ، ܩܕ ܪܒܐ ܝܠܦ ܠܝ ܡܢܗ، ܪܒܐ ܗܘܝܪܢ ܠܗܘܢ، ܘܐܚܪܢܐ ܦܠܢ ܥܠ ܐܘܪܚܐ، ܘܐܚܪܢܐ ܫܘܪܐ ܠܢ ܗܪ. ܒܩܪܢ ܫܢܬܐ. 94. Okay. ܝܥܢܝ ܗܝ ܥܕܢܬܐ ܐܝܬ ܗܘܐ music ܓܘ ܐܝܪܢ ܚܕ، ܝܥܢܝ ܒܛܫܘܐ ܗܘܝ ܗܘܐ. ܟܠܗ ܒܛܫܘܐ، ܐܚܢܢ ܟܠܢ ܣܡܚܚ ܗܘܐ، ܐܚܢܢ ܒܩܘܠ ܡܪ underground. ܗܐ، ܐܝ ܗܘܐ ܐܢܬ. ܗܐ، ܠܝܬ ܗܘܐ ܠܢ. ܚܪܬܐ ܗܠ ܚܕ ܡܢ ܘܙܝܪ̈ܐ ܫܘܚܠܦ ܠܗ، ܝܗܘܐ musician. ܝܗܒܠ ܦܣܣܐ ܐܡܝܪܗ ܐܚܟܝ ܩܐ ܡܫܝܚܝ̈ܐ. ܟܡ ܣܝܡܚܝ ܓܘ ܚܘܪܙܐ ܕܓܢܗ. So ܐܝܐ ܗܘܐ ܠܗ ܥܕܢܐ ܐܝ ܦܣܣܐ ܦܠܝܛ ܠܗ، the first band، band ܩܕܡܝܬܐ ܩܐ ܓܘ ܐܘܪܡܝ ܦܠܝܛ ܠܗ stage ܫܘܪܐ ܠܗ ܡܚܝܐ ܓܘ ܥܘܡܪܐ ܕܡܬ ܡܪܝ ܡܝܬܐ ܕܡܕܢܚܐ، group ܕܝܗ. So ܡܢ ܬܡܐ ܐܚܪܢܐ ܫܘܪܐ ܠܢ. ܟܬܘܢ ܝܠܗ ܐܢ ܚܕ ܦܪܨܘܦܐ ܐܝܬ ܠܗ ܗܝ ܡܘܗܒܬܐ، ܐܝܬ ܠܗ ܗܝ ܚܠܬ، ܘܠܐ ܝܠܗ ܒܫܘܪܐ ܦܠܛ ܠܗ ܡܢ ܣܒܒ ܙܕܘܥܬܐ ܡܢ ܚܘܟܡܐ. ܐܝ ܝܠܗ ܡܢܕܝ ܡܙܕܝܢܐ ܝܠܗ ܩܐ ܥܠܝܡ̈ܐ ܕܝܢܐ ܓܪܘܘܣܐ، ܐܝܢܐ ܐܝܟ ܕܐܡܪܬ ܟܠ ܡܢܕܝ ܝܗܘܐ underground، practice ܥܒܕܐ ܒܝܠܦܐ، ܘܒܡܛܝܬܐ ܝܠܗ ܕܝܘܡ ܝܘܡܐ، ܐܢܐ ܗܡܘܢܐ ܕܝܘ ܒܢܝ̈ ܐܘܡܬܢ ܒܬ ܚܙܝ ܥܠ ܛܠܝܬܐ ܕguitar ܩܕ ܐܝܬ ܠܘܟ ܗܝ ܚܠܬ ܣܘܕܢܬܐ ܩܕ ܡܚܝܬ guitar. ܒܣܝܡܐ ܪܒܐ. ܕܘܙ ܝܠܗ. ܗܠܒܬ ܬܪܝ ܙܡܪ̈ܝܬܐ ܫܡܝܥܐ ܝܢܐ ܒܢܝ̈ ܐܘܡܬܢ ܗܠ ܐܕܝܘܡ، ܟܡ ܫܦܝܪ̈ܐ ܙܡܪ̈ܝܬܐ، ܚܕ ܚܘܒܐ ܘܚܙܘܐ ܟܕ ܝܗܘܐ ܗܡ ܚܒܪ̈ܢܐ. ܚܒܪ̈ܢܐ ܕܓܢܘܟ ܝܗܘܐ، ܠܐ ܝܠܗ؟ ܚܒܪ̈ܢܐ ܟܠ ܓܢܝ ܝܢܐ، music ܕܩܕܡܝܬܐ ܝܗܘܐ ܡܘܚܒܝ ܚܒܪܝ ܫܪܝܪܐ ܡܝܩܪܐ ܣܡ ܡܕܘ. ܐܢ ܐܚܪܢܐ ܟܠ music ܕܝܠܗ، arrange ܝܠܗ by ܓܢܝ ܫܡܘܐܝܠ، ܚܕ ܚܒܪܝ ܪܒܐ ܨܦܝܝ، good musician. So ܪܒܐ ܟܐ ܝܪܝ. ܚܪܬܐ ܐܚܪܢܐ musician ܐܚܪܢܐ ܠܙܝܡܐ ܢܒܝ hire ܥܒܕܚ ܠܗܘܢ، ܝܐ ܦܪܝܚ ܠܗܘܢ ܣܡܐ ܩܕ ܒܥܝ ܡܚܝ ܠܗ، ܘ that's it. ܐܝܢܐ ܣܡܐ ܙܘܕܐ music ܟܠ ܓܢܝ ܝܢܐ، main melody ܐܢܐ ܟܬܒܢ ܘشعر ܟܠ ܓܢܝ ܟܬܒܢ. ܚܕ ܒܘܩܪܐ ܥܠ ܚܕ ܚܘܒܐ، ܚܕ ܚܘܒܐ، ܙܡܪܬܘ ܚܡܝܬܐ. ܐܝܐ ܒܕܪܐ ܗܘܐ ܥܠ ܫܢ̈ܐ ܡܢ ܩܕܡ ܐܕܝܐ، ܠܐ ܝܠܗ؟ ܐܬܢ ܒܫܢ̈ܐ ܐܝܐ ܐܡܝܪܘܬ ܗܘܐ ܘmusic ܦܝܫܬܐ ܗܘܐ ܙܪܝܣܬܐ already. ܐܚܢܢ ܚܕ concert ܝܗܘܚ ܗܘܐ، ܚܕ ܡܢ ܩܘܒܠܢ ܩܕ ܝܗܒܠ ܠܝ شعر، ܚܒܪ̈ܢܐ ܝܗܒܠ ܠܝ، ܐܢܐ ܠܐ ܡܟܬܝܒܐ ܓܘ ܚܝܝ. So ܐܚܢܢ ܒܬܪ music ܙܘܪܙܐ ܠܢ ܦܪܩ ܠܗ، ܡܛܐ ܠܢ ܟܣܠܗ ܐܡܝܪܢ شعر ܡܘ ܗܘܐ ܠܗܘܢ، ܐܡܝܪܗ ܗܡ ܠܐ ܝܘܢ ܡܛܝܐ. ܘܦܝܫܐ ܗܘܐ ܬܪܝ ܝܪ̈ܚܐ ܩܕ ܚܘܪܙܝܬܐ ܥܠ ܐܝܬܘܬܐ، ticket ܙܘܒܢܚ. ܐܡܝܪܝ ܡܘܕܝ ܡܘܠܐ ܬܒܠܝ ܓܢܝ. ܬܚܡܘܢܐ ܒܫܬܐ ܚܙܝ، ܕܢܐ ܒܐܬܝܐ، ܚܕ ܒܬܪ ܕܐܚܪܬܐ، ܚܕ ܒܚܪܙܐ. So ܐܪܒܥܐ ܥܕܢܐ ܟܬܝܒܐ ܠܝ ܓܢܝ، ܐܢ ܐܚܪܢܐ ܐܚܢܢ ܡܘܚܝ ܠܐ ܩܘܒܠ ܠܗ. ܚܫ ܠܝ ܐܝܬ ܗܘܐ ܟܬܒܐ ܕشعر ܕܥܬܝܩܐ ܕܐܬܘܪ̈ܝܐ. ܡܪܓܢܝܬܐ ܠܡ ܫܡܐ ܠܢ ܒܬ ܚܪ. ܡܘܓܕܢܝ ܒܫܩܠܢ ܡܣܡ، ܐܗܐ ܚܒܪܐ ܡܢ ܕܐܘܐ ܡܫܘܝܐ ܡܓܙܢܝܟܐ. ܨܦܝܝ ܝܠܗ. ܗܕܟܐ ܗܝ، ܗܕܟܐ ܬܘܓܒܪܐ ܠܝ ܚܫ ܠܗ ܠܩܕܡܝ. ܡܘܝܐ ܠܐܝܬܘܬܐ CD ܩܕܡ ܥܕܢܐ ܝܢ ܠܐ؟ ܠܐ، CD ܠܐ. ܠܐ. ܗܡܫܐ ܗܘܝܬܐ ܝܢܐ singles ܙܡܪ̈ܝܬܐ. Singles ܙܡܪ̈ܝܬܐ، ܘܐܕܝܐ ܐܢܝ ܡܢ ܒܓܢܘܟܘܢ ܕܐܬ ܗܙܢ ܫܠ CD ܠܐ ܝܠܗ ܡܫܡܘܥܐ. So ܬܘܚܡܢܝ ܐܡܝܪܝ ܡܘܕܝ ܥܒܕܚ ܠܗܘܢ ܟܠ music video، ܗܡ ܚܕ ܬܚܪܘܢܐ ܩܕܝܡ ܕܗܘܐ ܩܐ ܓܪܣܘܪ ܩܕ ܐܬܝ ܒܬܪ ܕܝܝ. ܘܚܕ ܚܕ ܡܢܕܝ ܝܠܗ ܫܦܝܪܐ. ܟܡܐ ܗܘܕܪܐ، ܟܡܐ ܙܡܪ̈ܝܬܐ ܗܕܘܪܐ ܩܐ video clips؟ ܐܕܝܐ ܬܪܝ ܙܡܪ̈ܝܬܐ ܐܝܬ ܗܘܐ ܠܝ، ܚܕ ܙܡܪܬܐ AGN Production ܒܥܒܕܐ ܝܠܗ، ܦܠܚ ܠܗ ܡܢܝ. ܚܪܬܐ ܐܝܬ ܠܝ ܬܪܝ ܙܡܪ̈ܝܬܐ slow rock، ܐܝܬ ܠܝ ܬܪܝ ܙܡܪ̈ܝܬܐ ܕܫܝܚܢ̈ܐ، ܬܪܝ ܐܪܒܥܐ، ܘܐܝܬ ܠܝ ܬܪܝ ܙܡܪ̈ܝܬܐ ܐܫܬܐ ܬܡܢܝܐ. ܐܢܝ music ܟܠ ܦܪܝܩܐ ܝܢܐ. ܚܒܪ̈ܢܐ ܬܠܬܐ ܡܢܗ ܦܪܝܩܐ ܝܢܐ almost. ܦܝܫܐ ܝܢܐ ܬܠܬܐ ܐܚܪ̈ܢܐ ܩܕ ܚܒܪ̈ܢܐ ܡܬܢ ܠܗ ܘܚܕ ܒܚܕ ܒܚܝܠܐ ܕܡܪܝܐ ܐܙܠܚ ܠܗ. ܐܡܪܚ ܟܠ ܚܒܪ̈ܢܐ ܐܬܢ. ܟܠ ܐܢܝ. ܝܥܢܝ ܠܐ ܬܚܡܢܬܐ، ܡܨܬܢܚ ܙܐ ܡܚܘܪܐ ܝܠܗ ܐܚܪܢܐ. ܝܐ، ܒܣܝܡܐ ܪܒܐ، ܠܐ ܝܠܗ. ܗܠܒܬ ܒܬ ܡܫܡܥܚ ܠܗܘܢ ܓܘ ܙܡܪܐ. ܝܐ. ܒܬ ܡܫܡܥܚ ܠܗܘܢ ܓܘ ܙܡܪܐ. ܣܒܒ ܙܡܪܬܐ ܐܢܐ ܗܡܫܐ ܓܫܩܢ ܒܗܘ ܓܘܪܓܐ ܕܚܝܘܬܐ ܕܝܝ ܒܪܚܫܐ ܝܠܗ. ܝܥܢܝ ܡܐ ܚܕ ܠܫܢܐ ܪܒܐ ܨܦܝܐ ܘܦܫܝܛܐ. ܝܥܢܝ ܟܠ ܚܕ ܝܪܣܘܪܐ ܫܡܥ ܠܗ ܬܢܐ، ܕܘܠܗ ܐܗܐ ܠܫܢܐ ܐܕܝܘܡ ܗܡܙܘܡܐ. ܠܐ ܝܘܢ ܗܡܫܐ ܓܘܪܒܐ ܡܦܠܚܢ ܚܒܪ̈ܢܐ ܓܘܪ̈ܐ ܝܐ ܩܘܪ̈ܐ ܩܕ ܐܢܫ̈ܐ ܬܢܝ ܗܘ ܡܘܕܝ ܚܒܪܐ ܗܘܐ ܝܐ ܡܢܫܝ ܒܣܘ. So ܗܡܫܐ ܡܢܕܝ ܕܩܐ ܓܘ ܚܝܘܬܐ ܢܣܝܢܐ ܐܝܬ ܠܝ ܘܡܢܕܝ ܕܚܙܝܘܢ ܓܘ، ܒܘܬ music، ܒܘܬ ܚܝܘܬܐ، ܒܘܬ ܐܬܘܪ̈ܝܐ، ܒܘܬ ܟܠ ܡܢܕܝ، ܒܘܬ ܡܬܘܬ̈ܐ. ܗܡܫܐ ܡܬܢ ܓܢܝ. ܗܘܝܬܐ ܝܠܗ ܙܡܪܬ، ܐܝܬ ܠܘܟ ܙܡܪ̈ܝܬܐ ܐܘܡܬܢܝ̈ܐ ܓܘ ܕܐܢܝ ܚܒܝܫܬܐ ܩܕ ܡܘܕܟܪܐ ܠܘܟ، ܫܒܥܐ ܬܡܢܝܐ ܙܡܪ̈ܝܬܐ؟ ܗܐ، ܬܠܬܐ ܕܐܢܝ ܝܢܐ ܐܘܡܬܢܝ̈ܐ، ܩܕ ܬܪܝ ܡܢ already ܡܘܨܠܝܐ ܝܢܐ ܥܠ YouTube. ܚܕ ܡܢ ܕܐ ܦܠܚܘܟ ܡܢ AGN. So، ܒܥܝܢܐ ܬܠܬܐ ܕܐܢܝ ܕܐܘܡܬܐ، ܘܐܢ ܐܚܪ̈ܢܐ ܒܥܝܢܐ ܕܚܘܒܐ ܘܡܕܝܢܬܐ ܘܡܬܘܬܐ. ܐܢ ܙܡܪ̈ܝܬܐ ܕܐܘܡܬܐ ܠܐ ܝܘܢ ܫܡܝܥܐ ܐܢܐ ܕܡܓܕ ܬܢܘܟ. ܥܠ ܡܘܕܝ ܬܚܡܢܬܐ ܒܢܝܘܬ؟ ܥܠ ܡܘܕܝ ܝܠܗ ܩܨܬ، ܝܢ؟ ܐܘܐ ܟܠܗ ܡܘܕܝ ܠܚܕ. ܝܥܢܝ ܟܠ ܬܚܡܢܬܐ ܕܐܝܬܠܢ ܐܝܩܪܐ ܐܝܬ ܠܝ ܐܠܗ، ܫܘܦ ܓܢܗ، ܐܝܢܐ ܕܡܛܐ ܠܗ ܒܫܡܐ ܕܐܘܡܬܐ ܓܪܓ ܗܘܚ ܟܠܢ ܚܕ. ܝܥܢܝ ܐܢܐ ܟܘܡ ܬܚܡܘܢܢ، ܥܠ ܡܘ ܗܡܘܢܢ، ܡܬܢܐ ܡܪܙܐ، ܐܕܝܘܡ ܝܠܗ main ܝܠܗ ܩܕ ܓܡܥܚ ܡܘܕܝ ܝܠܗ ܙܐ ܐܬܘܪܝܐ، ܕܗܘܚ ܟܠܢ ܐܬܘܪܝܐ. ܐܝܬ ܙܡܪ̈ܝܬܐ basic ܟܠܗ ܥܠ ܕܐܢܝ ܝܢܐ، ܐܝܬ ܙܡܪܬܐ ܬܪܝ ܝܠܗ ܥܠ ISIS ܡܚܝܘܢ. ܫܬܝܡܐ ܒܘܬ ISIS ܩܕ ܐܬܐ ܠܗܘܢ ܡܘܓܡ ܡܚܝ ܠܗܘܢ، ܘܐܝܬܢ ܓܘܗ ܗܝܒܝ، ܝܥܢܝ ܩܬܗ ܚܕ ܚܙܘܐ ܩܕ ܒܚܙܝܐ، ܩܕ ܡܠܬ ܓܡܥܐ. So، ܠܐ ܦܝܫܐ ܗܕܟܐ ܩܕ ܗܡܫܐ ܐܬܝ ܡܚܝ ܠܗܘܢ، ܝܥܢܝ ܚܩܘܝܬܐ ܡܚܠܝ ܠܗܘܢ. ܐܝܐ ܗܘ ܚܙܘܐ ܩܕ ܚܙܝܘܢ ܗܘܐ. ܘܙܡܪܬܐ ܬܠܬܐ ܕܗܪ ܝܠܗ ܗܝܒܝ. So، ܡܓܢܝ ܗܡܙܘܡܢ ܬܚܡܘܢ ܩܕ ܡܘܕܝ ܡܕܢ ܩܐ ܐܢܫ̈ܐ ܢܘܟܪ̈ܝܐ ܩܕ ܗܘܝܢ ܐܬܘܪ̈ܝܐ. ܠܐ ܝܢܐ ܒܝܕܥܝܐ ܐܬܘܪ̈ܝܐ. So، ܒܪܚܫ ܒܥܕܢܐ ܕܥܒܪ ܩܕ ܡܘܕܝ ܡܠܟܘܬܐ ܐܝܬ ܗܘܐ ܠܗ، ܡܘܕܝ ܚܝܠܐ ܐܝܬ ܗܘܐ ܠܗ، ܡܘܕܝ ܓܢܒܪ̈ܝܬܐ ܐܝܬ ܗܘܐ ܠܗ، ܡܘ ܗܘܐ ܠܗ، ܐܝܟܐ ܚܫ ܠܗ. ܚܪܬܐ ܒܐܬܝܐ ܝܢܐ ܠܕܥܬܝܕ، ܡܥܢܐ ܩܕ ܝܢܐ ܒܓܡܥܐ ܓܠܘܝܐ. So، ܚܘܬ ܚܕ ܒܝܕܩ. So، ܠܐ ܝܘܢ ܒܝܕܥܝܐ، ܐܕܡܢ ܒܠܟܐ ܕܠܐ ܣܙܓܪܬ ܡܢܝ، ܥܠ ܕܐܗܐ ܬܚܡܢܬܐ ܩܕ ܡܕܟܘܪܬ ܩܕ ܒܥܝܢ ܓܢܝ ܡܕܥܢܐ. ܐܢܐ ܟܣ ܓܢܝ ܟܐ ܚܫܒܢ ܩܕ ܒܬ ܝܗܒܚ ܓܘ ܚܕ ܐܘܬܚ ܩܐ ܓܢܢ ܒܙܡܪܚ. ܐܝܢܐ ܐܢ ܡܫܟܚܚ ܥܠܝܡ̈ܐ، ܓܝܠܐ ܕܐܝܬܠܢ، ܕܡܓܕ ܪܒܐ ܒܚܙܝܐ ܝܢܐ ܥܠ YouTube، ܥܠ Facebook، ܒܙܡܪܐ ܝܢܐ English. ܐܢ ܐܢܐ ܒܕܐܗܐ ܐܘܪܚܐ ܩܕ ܪܦܚ ܠܗ ܩܐ ܕܝܗܝ ܒܟܬܒܬܐ ܕEnglish، ܗܕܝܐ ܐܢܐ ܠܐ ܝܠܗ ܡܥܢܝܐ ܐܠ ܕܗܝ ܙܡܪܬܐ ܩܕ ܐܢܬ ܐܡܪܘܬ، ܝܥܢܝ ܐܡܪܢ as a ܬܚܡܢܬܐ، ܓܪܓ ܗܕܟܐ ܗܘܝܐ. ܡܝܚ ܐܢܐ ܥܠܝܡ̈ܐ ܕܐܝܬܠܢ، ܓܝܠܐ ܕܐܝܬܠܢ ܝܠܗ ܒܠܫܢܐ ܕEnglish ܩܕ ܐܝܬܠܗܘܢ ܡܨܝܬܐ ܒܫܪܬܐ ܕܙܡܪܐ، ܘܗܘܝ ܙܡܪ̈ܝܬܐ ܡܕܥܝܚ ܐܚܢܢ ܡܢܝ ܝܘܚ. ܐܢ ܐܚܢܢ ܒܠܫܢܐ ܕܓܢܢ ܐܚܢܢ ܒܙܡܪܚ، ܘܐܝ ܝܠܗ ܚܕ ܡܢܕܝ ܡܚܕܝܢܐ ܩܕ ܐܚܢܢ ܗܡܫܐ ܙܡܪ̈ܝܬܐ ܐܘܡܬܢܝ̈ܐ ܗܘܝ، ܡܢ ܣܒܒ ܓܝܠܐ ܕܒܬܪ ܡܢܢ، ܙܥܘܪ̈ܐ ܕܒܬܪ ܡܢܢ، ܓܪܘܣܚ ܠܗܘܢ ܐܘܡܬܢܝ̈ܐ. ܐܝܢܐ ܩܐ ܢܘܟܪܝܐ ܩܕ ܒܥܝܚ ܡܕܥܝܚ ܠܗ، ܐܚܢܢ ܒܚܫܒܬܝ ܓܪܓ ܐܚܢܢ ܦܠܛܚ ܡܢ ܕܐܗܐ ܐܘܪܚܐ ܩܕ ܝܘܚ ܓܘ ܕܗܝ ܬܘܢܐ ܩܨܝܪܚ، ܓܘ ܕܗܝ ܐܘܢܐ ܩܨܝܪܚ ܒܝܗ، ܝܢ ܓܘ ܕܗܝ ܐܘܬܚ. ܦܠܛܚ ܒܠܫܢܐ ܕEnglish. ܘܗܠ ܐܕܝܐ ܒܠܟܐ ܬܪܝ ܬܠܬܐ ܕܐܢܐ ܫܡܝܥܢ ܗܕܟܐ ܡܢܕܝ، ܐܝܢܐ ܓܪܓ ܡܙܝܕܝ. ܒܝܕܥܝܐ ܝܘܬ، ܐܗܐ ܡܢܕܝ ܓܪܓ ܬܚܡܢܬܐ، ܓܪܓ ܐܚܢܢ ܦܝܫܐ ܡܘܩܪܒܬܐ ܩܐ ܝܠ̈ܐ ܥܠܝܡ̈ܐ ܕܝܢ، ܘܐܢ ܐܝܬܠܗܘܢ ܒܫܪ̈ܝܬܐ، ܡܨܝ ܣܢܕܝ ܩܐ ܕܐܢܝ ܥܠܝܡ̈ܐ ܒܠܫܢܐ ܕEnglish ܗܘܝܐ. ܬܚܡܢܬܘܟ ܡܘ ܝܠܗ؟ ܬܚܡܢܬܝ ܪܒܐ ܫܦܝܪܐ ܚܒܪܐ ܐܡܝܪܗ. Actually ܐܚܢܢ ܡܐܟ ܐܬܘܪ̈ܝܐ، rhythmic music ܝܠܗ ܪܒܐ ܦܪܝܫܬܐ. ܝܥܢܝ ܒܝܚ ܠܗ Middle Eastern style ܡܚܝܚ. ܕܘܙ. So ܪܒܐ ܡܢ ܐܢܫ̈ܐ ܓܝܠܐ ܩܕ ܝܢ special ܢܘܟܪ̈ܝܐ ܠܐ ܡܨܝ ܡܫܡܥܝ ܠܗ، ܩܬܝ ܝܠܗ ܚܕ ܙܡܪܬܐ ܚܕܟܡܐ boring، ܠܐ ܝܢܐ ܦܪܡܘܝܐ، ܠܐ ܝܢܐ click ܥܒܕܐ. So ܩܐ ܕܗܘ ܫܘܠܐ ܐܢܐ ܐܢ ܙܡܪ̈ܝܬܝ ܡܫܡܥܬ ܠܗܘܢ، rhythmic ܚܕܟܡܐ ܦܪܝܫܐ ܝܠܗ، ܝܥܢܝ ܠܐ ܝܠܗ ܚܕ rhythm ܩܕ ܥܒܕ ܗܡܫܐ ܫܡܝܥܐ. ܝܠܗ totally different. ܝܥܢܝ maybe ܗܘܐ classic rock, maybe ܝܐ ܗܘܐ classic pop. ܝܥܢܝ ܗܡܫܐ ܬܚܡܘܢܐ ܡܢ ܥܠ ܓܝܠܐ ܩܕ ܡܫܡܥ ܠܗ ܬܢܝ، ܐܢܫܐ ܕܘܠ ܚܕܟܡܐ ܫܘܠܢ̈ܐ ܦܪܝܫܐ ܥܒܕ ܠܗ. So ܕܐܢ ܦܪܝܫܐ ܥܒܕܬ، ܝܠ ܓܝܠܐ ܡܘܠܗ ܒܦܫܚܐ. ܕܘܙ. ܬܢܝ okay، ܕܘܠܗ ܐܬܚ style ܒܘܫ ܝܠܗ ܟܡܐ. ܐܝܕܢ ܐܬܐ ܠܗܘܢ ܐܢ ܐܘܡܝ̈ܐ ܩܕ ܐܡܪܬ، ܐܕܝܬ ܠܢ ܒܪܬܐ ܝܠܐ ܩܠܐ ܫܦܝܪܐ ܝܠܗ ܒܙܡܢܐ ܐܢܓܠܝܣܝܐ ܫܘ ܒܚܝܠ ܡܪܐ ܟܠܗ ܒܝܢ ܚܝܠܢ̈ܐ. ܐܝܕܢܐ ܡܝܬ musician ܚܝܠܢ̈ܐ، ܩܕ ܙܪܙܝ ܠܗ ܗܘ style ܩܕ ܐܢܝ ܡܫܡܘܥܐ ܝܢܐ، ܗܘ lyrics ܩܕ ܐܚܢܢ ܒܥܝܚ ܠܗܘܢ ܒܠܫܢܐ ܐܢܓܠܝܣ ܡܬܝ ܠܗܘܢ. ܕܘܙ. ܐܝܕܢܐ ܒܬ، مثلا ܐܚܢܢ rap ܙܡܪܐ ܠܝܬ ܠܢ ܩܐ ܛܘܦܣܐ. ܠܐ ܐܡܪ hip hop ܠܝܬ ܠܢ ܙܡܪܐ. ܚܕ style ܐܘܕܝ ܒܚܙܝܐ ܓܝܠ ܟܠܗ ܡܫܡܥܢ ܐܠܗ. ܓܘ ܕܘܢܝܐ ܗܘܐ ܠܗ ܫܟܫܘܟ. ܗܠܒܬ ܐܝܬܠܢ ܦܚܠܬܐ ܬܪܝ ܙܡܪ̈ܐ ܒܚܫܒܢ، ܬܪܝ ܝܢ ܬܠܬܐ ܐܝܬܠܢ، ܬܪܝ ܝܢܐ ܕܐܬܪܐ، ܚܕ ܡܢܝܗܝ ܝܠܗ ܕܐܘܪܡܝ. ܡܢ ܣܒܒ ܠܐ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܪܒܐ ܚܐܪ̈ܐ، ܠܐ ܝܢܐ ܡܨܝܐ ܪܒܐ ܡܨܠܝ ܠܗܘܢ ܥܠ YouTube، ܝܢ ܠܐ ܝܢܐ ܡܨܝܐ ܪܒܐ video clip ܙܪܙܝ، ܐܝܢܐ ܐܝܬܠܢ ܒܚܫܒܢ ܐܢ ܠܐ ܝܘܢ ܒܚܠܛܐ ܬܠܬܐ ܝܢ ܐܪܒܥܐ ܓܢܬ̈ܐ ܩܕ rap ܒܙܡܪܐ ܝܢܐ، ܓܝܠ ܝܢܐ، ܠܫܢܐ ܣܘܪܝܝܐ ܒܙܡܪܐ ܝܢܐ، ܐܝܢܐ rap ܒܙܡܪܐ ܝܢܐ. ܗܠܒܬ ܒܢܬ̈ܐ ܕܝܢ ܚܕܟܐ ܠܐ ܝܠܗ، ܐܚܢܢ ܠܝܬ ܐܬܘܪ̈ܝܐ ܡܫܡܥܚ ܠܗ ܒܕܗܝ style ܕܓܢܗ ܕmusic ܕܐܬܘܪ̈ܝܐ. ܚܕܟܐ ܩܐ ܕܝܢ ܠܐ ܝܠܗ ܣܘܕܢܬܐ، ܠܐ ܝܠܗ ܒܝܬܐ، ܐܝܢܐ ܓܝܠ ܪܒܐ ܡܫܡܘܥܐ ܝܢܐ، ܫܡܝܥܚ ܒܣ ܕܘܝܐܠ ܓܘ ܐܘܪܡܝ ܒܙܡܪܐ ܝܠܗ، ܪܒܐ ܓܝܠ ܡܫܡܘܥܐ ܝܢܐ ܘܪܒܐ support ܥܒܕܐ ܝܢܐ. ܒܚܝܠܐ ܕܐܠܗܐ ܓܘ ܐܡܪܝܟܐ ܙܐ ܦܠܛܝ ܡܢ ܕܐܢܝ ܓܝܠ ܩܕ ܡܨܝ rap ܙܡܪܝ ܠܗ ܘܚܕ ܡܢܕܝ ܚܕܬܐ. ܝܥܢܝ ܐܚܢܢ ܐܝܬܠܢ، ܝܥܢܝ، ܙܡܪ̈ܐ ܒܠܫܢܐ ܐܢܓܠܣܢܝܐ ܒܕܐܗܐ style ܩܕ ܐܚܢܢ ܕܝܘܡ ܗܡܙܘܡܚ ܒܘܬ ܕܝܗ. ܠܐ، ܐܢܐ ܒܠܟܐ ܚܕܟܐ ܦܠܛܝ ܡܢ ܐܘܪܚܐ، ܐܝܢܐ ܐܝ ܝܠܗ، ܐܝܟ ܕܐܡܪܚ، ܒܐܬܝܐ ܝܘܚ ܩܕ ܡܕܥܚ ܩܕ ܐܚܢܢ ܡܢܝ ܝܘܚ. ܝܥܢܝ ܬܚܡܢܬܐ ܟܠܗ ܒܐܬܝܐ ܝܠܗ ܡܢ ܬܡܐ. ܝܥܢܝ ܠܐܟܐ ܐܝܬܢ ܝܠ̈ܐ ܓܝܠ̈ܐ ܩܕ ܡܨܝ ܒܕܐܗܐ style ܩܕ ܠܐܟܐ ܓܪܘܣܐ ܐܝܬܢ. ܐܝܢܐ ܡܢܝ ܒܢܦܠ ܒܬܪܗ ܘܣܢܕ ܠܗܘܢ؟ ܠܐܟܐ ܝܠܗ ܒܘܩܪܐ. ܐܝܬ ܗܕܝܐ ܟܠܝܬܐ ܝܠܗ ܥܠ ܕܐܘܢ، ܥܠ ܕܗܘ ܙܡܪܐ ܟܡܐ ܡܨܐ ܟܠܫ ܒܘܫ ܙܘܕܐ ܙܡܪ ܒܕܐܗܐ style ܩܕ ܩܒܠܝ ܠܗ، ܡܢ ܣܒܒ ܐܢܐ ܗܡܘܢܐ ܝܘܢ ܐܢ ܙܡܪܗ ܚܕ ܒܕܐܗܐ ܐܘܪܚܐ ܕܦܢܚ ܒܬ rap، ܩܐ ܛܘܦܣܐ، ܚܪܬܐ ܐܝܬܢ age ܒܘܫ ܓܘܪܐ ܡܢܢ ܩܕ ܐܝܬܢ، ܐܡܪܝ ܐܢܫܐ ܡܘ ܝܠܗ ܒܙܡܪܐ. ܐܝܢܐ ܓܝܠ ܙܥܘܪܐ ܩܕ ܝܠܗ ܒܫܢ̈ܐ ܕܝܗ ܐܢ ܒܘܫ ܙܥܘܪܐ ܡܢܢ، ܩܐ ܕܝܗ ܪܒܐ ܨܦܝܝ ܒܬ ܗܘܝܐ. See، ܐܚܢܢ ܢܝܫܢ ܝܠܗ ܩܕ message ܡܕܥܬ ܠܗ. ܘܢܝܫܢ ܝܢܐ ܥܠܝܡ̈ܐ ܕܝܢ. ܐܚܢܢ ܫܢܢ ܒܩܘܠ ܡܪܐ ܐܚܢܢ ܥܒܝܪܢ ܫܢ̈ܐ ܕܝܢ. ܕܘܙ. ܝܕܥܬ. So، ܐܢܐ ܒܥܝܢ ܐܕܝܐ ܐܬܢ ܬܚܡܢܬܐ ܕܚܕ ܐܢܫܐ ܩܕ ܝܠܗ ܥܠܘܠ ܕ50 ܝܢ ܒܘܫ ܥܠܘܠ، ܠܐ ܡܨܢ ܬܚܡܢܬܐ ܫܚܠܦܢ. ܠܐ. ܣܒܒ ܓܡܝܪܐ. ܕܘܙ. ܐܝܢܐ ܐܢܝ ܙܥܘܪ̈ܐ، ܩܕ ܚܕܟܡܐ ܐܝܬܠܗܘܢ talent، ܩܠܐ ܫܦܝܪ ܝܠܗ، ܨܦܝܝ musician ܐܝܬܠܢ ܐܚܢܢ ܐܬܘܪ̈ܝܐ، ܗܪ ܠܐܟܐ ܓܘ ܐܡܪܝܟܐ. ܪܒܐ ܨܦܝܝ musician. ܕܘܙ. ܐܘܦ ܐܢܝ ܐܢ ܗܘܐ ܠܢ ܚܕ ܕܢܐ، ܚܕ ܐܢܫܐ ܩܕ ܡܨܐ ܚܒܪ̈ܢܐ ܬܢܝ ܠܗܘܢ، ܒܡܥܢܐ ܩܕ ܡܓܕ ܐܬܘܪܝܬܐ ܝܢ ܐܘܡܬܐ، ܠܫܢܐ ܐܢܓܠܝܣ ܩܕ ܡܕܥܚ ܠܗ ܩܐ ܢܘܟܪ̈ܝܐ. ܗܡ ܫܘܝܐ ܫܘܠܐ ܒܥܒܕܐ. ܝܥܢܝ ܐܝܬ musicians ܩܕ music ܒܙܪܙܝ، ܐܕܝܐ ܩܐ ܛܘܦܣܐ ܚܕ ܕܢܐ ܒܪܬܐ ܦܠܛ ܠܗ ܕܝܘܟܪܝܢ، ܚܕ ܣܘܪܬܐ ܚܙܝܘܬܘܢ ܚܕ ܟܠ ܕܘܟܐ ܒܡܠܝܘܢ̈ܐ view ܐܝܬ ܗܘܐ ܠܗ، ܩܕ ܒܙܡܪܐ ܒܘܬ ܐܬܪܐ، ܠܫܢܐ ܐܢܓܠܝܣ. ܩܡܘ ܐܚܢܢ ܠܐ ܗܘܝ ܠܢ؟ ܐܚܢܢ ܚܕܟܡܐ ܝܠ̈ܐ ܒܢܬ̈ܐ ܐܝܬܠܢ ܥܠ YouTube ܚܙܝܢ ܪܒܐ ܫܦܝܪ ܩܠܐ. ܝܕܥܬ؟ ܘܒܬ ܥܒܕܝ. ܐܚܟܝ ܝܠܗ ܩܕ ܣܢܕܬܐ. ܣܢܕܬܐ، yeah. ܘܡܐ ܐܢܐ music ܕܥܒܕ. ܐܝܢܐ ܒܚܝܠܐ ܕܐܠܗܐ ܐܝܬܢ ܐܘܪܚܐ ܩܬܢ. ܒܚܝܠܐ ܕܐܠܗܐ. ܦܠܛܚ ܡܢ ܕܐܗܐ ܡܠܘܐܐ، ܒܬ ܡܫܡܥܚ ܚܕ ܙܡܪܬܐ ܡܫܡܥܬ ܠܢ ܩܐ ܟܠ ܓܫܩܢ̈ܐ ܝܢ ܚܙܝܢ̈ܐ ܕܝܢܐ ܓܫܘܩܐ ܕܝܠܗ ܕܐܗܐ ܬܦܩܬܐ، ܒܬ ܕܥܪܚ ܡܟܡܠܚ، ܒܬ ܥܒܪܚ ܓܘ ܚܘܫܝܬ̈ܐ ܕܙܡܪ̈ܝܬܐ ܐܚܪ̈ܢܐ ܕܐܝܬܠܘܟ ܐܢܬ ܒܬ ܗܓܚ ܐܠܝܗܝ. ܒܣܝܡܐ ܪܒܐ. ܦܩܕ. ܡܪܝ ܣܪܓܝܣ ܕܝܠܗ ܥܠ ܛܘܪܐ، ܕܐܢ ܟܐܦ̈ܐ ܚܘܪ̈ܐ ܝܢܐ ܥܠ ܛܘܪܐ ܕܣܝܪܐ، ܕܐܢ ܟܐܦ̈ܐ ܚܘܪ̈ܐ ܝܢܐ ܥܠ ܛܘܪܐ ܕܣܝܪܐ، ܠܐ ܡܢܫܝܢܐ ܐܢ ܥܒܪܝ ܕܘܪ̈ܐ، ܠܐ ܡܢܫܝܢܐ ܐܢ ܥܒܪܝ ܕܘܪ̈ܐ. ܐܘܪܡܝ، ܐܘܪܡܝ، ܒܝܬ ܝܡܝ، ܩܘܪܬ ܝܡܝ. ܐܘܪܡܝ، ܐܘܪܡܝ، ܒܝܬ ܝܡܝ، ܩܘܪܬ ܝܡܝ. ܠܫܪܫܬ ܗܘܝܬܘܢ ܒܣܝܡ̈ܐ ܘܦܪܝܫܐܝܬ ܒܥܝܢ ܕܐܢ ܡܢܬܐ ܡܢ ܥܙܝܙܐ ܪܘܝ ܩܕ ܐܕܝܘܡ ܥܡܢ ܫܘܪܟܐ ܝܠܗ ܕܡܓܕ ܐܝܬܘܢ ܬܪܝ ܓܘܢܩ̈ܐ ܪܒܐ ܡܗܘܡܢ̈ܐ ܘܪܒܐ ܡܗܝܪ̈ܐ ܓܘ ܓܝܬܪ ܘܓܘ ܕܐܗܐ ܚܩܠܐ. ܡܢ ܩܕܡ ܥܒܪܢ ܓܘ ܡܠܘܐܐ ܕܙܡܪ̈ܝܬܐ ܘܦܐܘ̈ܐ ܐܚܪ̈ܢܐ، ܒܥܝܢ ܦܪܝܫܐܝܬ ܓܘ ܕܐܗܐ ܣܗܡܐ ܕܐܢ ܡܢܬܐ ܡܢ ܥܙܝܙܬܝ ܢܘܪܐ ܒܝܬ ܝܘܣܦ ܠܝܣܝ ܩܐ ܒܘܬ ܕܐܗܐ location ܫܦܝܪܬܐ ܩܕ ܗܡܫܐ ܗܘܝܬܐ ܝܠܗ ܥܡܢ، support ܥܒܝܕܬܢ ܝܠܗ. ܐܕܝܘܡ ܙܐ ܐܗܐ ܚܘܪܙܐ ܦܣܣܐ ܝܗܒܠܗ ܩܕ ܓܘ ܕܐܗܐ ܕܪܬܘ ܫܦܝܪܬܐ ܐܚܢܢ ܡܝܬܚ ܠܗ ܥܠ ܐܝܬܘܬܐ. ܢܘܪܐ ܓܢ ܥܙܝܙܬܝ، ܗܘܝܬ ܒܣܝܡܬܐ، ܥܐܕܐ ܕܓܢܟܝ ܘܟܠ ܟܠܦܬܟܝ ܗܘܝ ܒܪܝܟܐ ܘܒܕܝܪܚ ܥܠ ܥܙܝܙܢ ܐܕܡܘܢ ܘܪܘܝ، ܒܚܫܒܢ ܙܐ ܐܬܢ ܐܝܬܠܘܟ ܒܘܩܪܐ ܥܠ ܕܐܗܐ ܙܡܪܬܐ ܕܩܕ ܙܡܝܪܐ ܠܗ. ܠܐ، ܗܡܢ ܠܝܬ ܗܘܐ ܒܘܩܪܐ، ܢܚܟܝ ܩܕ ܝܗܘܐ ܙܡܪܬܐ ܕܐܘܪܡܝ، ܡܕܥܝܬ ܠܢ ܡܐ ܝܠܗ ܙܡܝܪܗ، ܝܢ ܡܕܥܝܬ ܚܒܪ̈ܢܐ ܡܢܝ ܟܬܝܒܐ ܝܢܐ. ܐܢ ܝܗܒܬ ܠܢ ܚܕ ܡܕܥܢܘܬܐ ܒܝܗ. ܪܒܐ ܨܦܝܝ. ܙܡܪܬܐ ܗܠ ܕܗܝ ܕܘܟܐ ܕܒܝܕܥܝܐ ܝܘܢ ܝܠܗ ܙܡܪܬܐ ܕܪܘܒܪܬ ܨܝܕ، ܐܝܬ ܓܘ ܐܘܪܡܝ ܣܒܒ ܟܠ ܚܕ ܩܕ ܓܝܬܪ ܝܠܝܦܐ ܝܠܗ ܓܘ ܐܘܪܡܝ، ܠܒܫܝ. ܐܝ ܙܡܪܬܐ، ܙܡܪܬܐ ܩܕܡܝܬܐ ܝܠܗ ܩܕ ܝܠܝܦܐ ܙܡܝܪܐ ܝܠܗ. ܘܗܪ ܒܬ ܠܐܟܐ ܐܢܐ ܦܪܣܬ ܒܫܩܠܢ ܡܢܘܟܘܢ، ܦܣܣܐ ܒܫܩܠܢ ܩܕ ܥܐܕܐ ܘܫܢܬܐ ܚܕܬܐ ܕܟܠ ܐܬܘܪ̈ܝܐ ܩܕ ܝܢܐ ܓܘ ܕܐܗܐ ܕܘܢܝܐ ܒܪܘܟܐ ܝܘܢ ܘܗܘܝ ܚܕܐ ܫܢܬܐ ܡܢܬܝܢܬܐ ܘܡܠܝܬܐ ܡܢ ܣܠܡܬܘܬܐ ܩܬܢ. ܐܡܝܢ، ܐܡܝܢ. ܒܣܝܡܐ، ܥܐܕܐ ܕܝܘܟ ܙܐ ܗܘܐ ܒܪܝܟܐ ܥܡ ܟܠ ܟܠܦܬܘܟ، ܟܠ ܚܝܢ̈ܐ ܕܓܘ ܡܕܝܢܬܐ ܕܫܝܟܓܘ. ܚܕ ܝܘܡܐ ܟܡ ܣܒܢܐ، ܫܡܫܐ ܡܬܐ ܘܒܠܐ ܒܗܪܐ، ܩܠܐ ܕܒܟܝܐ ܡܪܝܪܐ ܒܫܡܥܝܘܗ ܡܢ ܓܘ ܐܬܪܐ. ܓܢܝܐ ܠܗܘܢ ܒܢܝ̈ ܡܠܬܢ ܒܐܝܕܐ ܕܕܫܡܢ ܣܛܢܐ، ܓܪܘܒܐ ܡܬܠܚ ܠܫܡܢ ܚܝܠܐ ܕܣܝܦܐ ܘܩܛܠܐ. ܨܝܡ ܕܗܘ ܝܘܡܐ ܥܕܝܐ ܕܫܡܢ ܣܛܢܐ، ܠܐ ܚܫܒܬ ܝܘܬ ܚܝܠܢܐ ܒܟܠ ܥܕܢܐ. ܨܝܡ ܕܗܘ ܝܘܡܐ ܩܕ ܢܦܠܬ ܒܕܐܗܐ ܕܪܢܐ، ܒܬ ܒܪܟܬ ܒܒܟܝܐ ܛܠܒܐ ܦܘܚܠܐ. ܒܬ ܟܠܝܐ ܠܩܠܘܡܐ ܕܪܝܚ ܥܠ ܐܘܡܬܐ ܦܝܫܬܐ ܙܠܝܡܬܐ، ܒܬ ܫܩܠܚ ܠܗ ܩܘܬܢ ܓܘ ܐܬܪܐ ܕܐܒܗܬܢ. ܐܗܐ ܝܠܗ ܩܘܠܐ ܕܡܪܝܐ، ܝܘܒܠܬܐ ܩܐ ܒܢܝ̈ ܐܘܡܬܢ. ܒܟܝܐ ܒܬ ܚܕܪ ܓܚܟܐ، ܥܒܪܐ ܕܝܪܐ ܠܒܝܬܐ، ܦܘܠܚܢܐ ܕܐܝܕܐ ܕܡܪܝܐ ܠܐ ܐܙܠ ܗܒܣܘܬܐ. ܦܘܠܚܢܐ ܕܐܝܕܐ ܕܡܪܝܐ ܠܐ ܐܙܠ ܗܒܣܘܬܐ. ܒܬ ܟܠܝܐ ܠܩܠܘܡܐ ܕܪܝܚ ܥܠ ܐܘܡܬܐ ܦܝܫܬܐ ܙܠܝܡܬܐ، ܒܬ ܫܩܠܚ ܠܗ ܩܘܬܢ ܓܘ ܐܬܪܐ ܕܐܒܗܬܢ. ܐܗܐ ܝܠܗ ܩܘܠܐ ܕܡܪܝܐ، ܝܘܒܠܬܐ ܩܐ ܒܢܝ̈ ܐܘܡܬܢ. ܒܟܝܐ ܒܬ ܚܕܪ ܓܚܟܐ، ܥܒܪܐ ܕܝܪܐ ܠܒܝܬܐ، ܦܘܠܚܢܐ ܕܐܝܕܐ ܕܡܪܝܐ ܠܐ ܐܙܠ ܗܒܣܘܬܐ. ܦܘܠܚܢܐ ܕܐܝܕܐ ܕܡܪܝܐ ܠܐ ܐܙܠ ܗܒܣܘܬܐ. ܐܕܡܘܢ، ܡܕܟܘܪܐ ܝܘܬ ܗܘܐ ܓܘ ܗܡܙܡܝܬܘܟ ܒܕܐܢܝ ܟܬܝܒܝܬ̈ܐ ܩܕ ܒܟܬܒܐ ܝܘܬ، ܒܚܙܝܐ ܝܘܢ ܓܘܢ̈ܐ ܦܪ̈ܝܫܐ، ܐܢ style ܦܪ̈ܝܫܐ، ܡܪܐ ܕܐܘܡܬܐ، ܕܚܘܒܐ، ܡܬܘܬ̈ܐ، ܐܝܡܢ ܝܠܗ ܒܘܫ ܩܐ ܕܝܘܟ ܗܣܢܝ، ܝܥܢܝ ܠܐ ܗܣܢܝ، ܝܥܢܝ ܒܘܫ ܡܚܒܬ ܟܬܒܬ ܒܝܗ ܒܘܫ ܙܘܕܐ، ܐܢ ܕܝܠܗ ܕܚܘܒܐ، ܝܢ ܕܝܠܗ ܕܐܘܡܬܐ، ܝܢ ܕܝܠܗ ܬܢܚ ܕܟܝܢܐ، ܕܡܬܘܬ̈ܐ. ܒܘܩܪܐ ܫܦܝܪܐ ܒܘܩܪܐ، ܚܕܟܐ ܟܬܘܢ ܠܗ ܓܘܘܒ ܕܐܗܐ ܒܘܩܪܘܟ، ܣܒܒ ܡܘ ܚܕܝ ܐܘܚܟܐ ܕܡܠܝܢ ܬܚܡܢܝܬ̈ܐ ܗܡܢ ܐܕܢ، ܐܢܐ basically ܟܐܙܢ ܒmusic. ܐܕܢ music ܫܡܥܢܗ ܓܘ ܬܚܡܢܝܬܝ ܟܬܢ ܐܗܐ مثلا ܒܬ ܐܙܠ ܩܐ ܚܘܒܐ، ܝܐ ܐܗܐ ܒܬ ܐܙܠ ܩܐ ܐܘܡܬܐ ܫܦܝܪܬܐ ܒܬ ܗܘܝܐ. Okay, so ܐܕܝܐ ܐܢܬ ܩܐ ܕܝܘܟ ܒܘܫ ܣܢܝܐ ܝܠܗ ܐܝܡܢ ܕܗܘܝܐ music، music ܗܘܝܐ. ܡܚܝܬܐ ܡܢ ܩܕܡ ܚܒܪ̈ܢܐ ܟܬܒܬ ܠܗܘܢ. ܗܐ، ܪܒܐ ܗܣܢܝܐ ܗܘܝܐ ܠܗ ܩܐ ܕܝܝ. ܩܐ ܕܝܘܟ ܒܘܫ ܗܣܢܝܐ. ܒܘܫ ܗܣܢܝܐ ܗܘܝܐ. Okay. ܗܕܐ ܚܕ، ܣܒܒ ܒܘܫ connect ܗܘܝܢ music ܘ ܪܓܫܐ ܕܩܕ ܓܘܝ ܝܠܗ. Because ܩܕ ܝܘܬ musician، ܩܐ ܒܘܬ ܗܕܟ؟ ܒܠܟܐ. Could be, yeah. ܬܚܡܘܢܐ ܕܚܕ concert ܝܗܒܬ؟ ܗܡܢ ܗܐ ܬܚܡܘܢܐ ܩܡܘ ܠܐ. ܫܦܝܪܐ ܒܘܩܪܐ ܗܘܐ. ܗܐ، ܬܚܡܘܢܐ. ܣܒܒ ܒܣܦܪܢ ܙܡܪ̈ܝܬܝ ܝܗܘܝ ܥܠ ܕܗܝ ܥܕܢܐ ܠܙܡ ܩܕ ܐܡܨܢ ܚܕ concert ܝܗܒܢ. ܐܕܝ so far ܕܗܘܝ ܠܝ ܬܡܢܝܐ ܙܡܪ̈ܝܬܐ. ܐܝܢܐ ܗܘܝ ܠܝ ܚܕ ܐܪܒܥܐ ܙܡܪ̈ܝܬܐ ܐܚܪ̈ܢܐ ܒܠܟܐ ܒܚܝܠܐ ܕܡܪܝܐ ܗܝ ܒܓܠܓܘܬܐ. ܒܚܝܠܐ ܕܐܠܗܐ، ܝܥܢܝ ܐܚܟܝ ܒܬ ܗܓܝܬ ܥܠ ܙܡܪ̈ܝܬܐ ܕܓܢܘܟ، ܝܥܢܝ ܚܕܟܡܐ ܙܡܪ̈ܝܬܐ ܥܬܝܩ̈ܐ ܕܕܪܐ ܕ70، 50، ܐܢܐ ܡܨܝ ܗܝ، ܟܐ ܡܨܢ ܐܢܐ ܙܡܪ̈ܝܬܐ ܥܬܝܩ̈ܐ ܦܪܫܚ ܡܢܝܗܝ ܘܕܐܟܝ ܕܟܪܐ ܥܠܝܗܝ، ܒܝܕܥܝܐ ܝܢܐ ܐܢܫ̈ܐ ܕܠܐ ܬܘܚܪܘܢܝܐ ܡܢ ܕܐܢܝ ܙܡܪ̈ܝܬܐ، ܠܐ ܝܠܗ ܩܐ ܕܐܢܐ ܙܡܪܢ credit ܫܩܠܢ ܩܐ ܓܢܝ، ܗܝܟ ܥܕܢܐ ܠܐ ܡܨܢ ܬܘܚܪܘܢܝܐ ܩܐ ܕܐܢܫ̈ܐ ܐܒܗ̈ܐ ܕܝܢ، مثلا، ܒܝܬܘܬܐ ܕܝܢ ܐܝܬ ܗܘܐ ܠܗ ܡܢ ܕܐܢܝ ܙܡܪ̈ܝܬܐ ܐܢܐ credit ܫܩܠܢ ܩܐ ܓܢܝ. ܐܚܟܝ ܝܠܗ ܚܕ ܬܘܚܪܘܢܝܐ ܘܕܡܓܕ ܐܢܐ ܙܡܪ̈ܝܬܐ ܟܐ ܡܚܒܢ ܠܗܘܢ. ܐܝܬ ܙܡܪ̈ܝܬܐ ܕܐܫܘܪ ܣܪܓܝܣ ܝܢܐ، ܕܐܒܢ ܐܓܣ ܝܢܐ، ܪܘܒܪܬ ܣܝܘܕ ܝܠܗ، ܐܚܢܢ ܫܡܐ ܝܗܒܢ، ܘܠܬܪ ܪܙܝ، ܓܘܪܓ ܟܪܒܚܫܝ. ܐܢ ܒܕܐܢܝ ܙܡܪ̈ܝܬܐ ܓܘܪܘܣ، ܝܥܢܝ ܕܡܓܕ ܗܘܝ ܒܣܝܡܐ ܐܢܝ. ܩܕ ܗܘ ܪܓܫܐ ܡܘܬܒܢܐ ܩܐ ܕܝܢ ܐܢ ܣܘܪܚ ܗܘܐ، ܪܒܐ ܕܘܙ. ܐܩܠܐ ܡܘܬܒܚ ܫܘܦܐ، ܦܨܘܠܬܐ ܫܘܦܐ ܕܐܩܠܐ ܕܐܢܝ ܘܚܝܫܚ ܠܩܕܡܐ. ܪܒܐ ܕܘܙ. So ܐܢܐ ܠܙܡܬܝ ܓܘ ܫܪܝܬܐ ܝܗܘܐ ܒܕܐܗܐ ܡܢܕܝ، ܩܕ ܐܚܢܢ ܐܘܦ ܐܢ ܗܘܝ ܙܡܪ̈ܝܬܐ ܐܘܡܬܢܝ̈ܐ، ܡܣܒܒ ܐܢܐ ܙܡܪ̈ܝܬܐ ܡܘܕܟܪܐ ܠܘܟ ܐܘܡܢ̈ܐ، ܩܕ ܒܕܗܝ ܐܘܪܚܐ ܓܪܘܣܚ ܘܓܪܘܣܐ ܝܢܐ ܗܝ ܐܘܡܬܢܝܘܬܐ، ܪܘܚܐ ܐܘܡܬܢܝܬܐ ܓܘܢ ܒܘܫ ܙܘܕܐ. Exactly. ܐܝܬܐ ܐܝܐ ܐܡܪܚ ܩܕ ܐܢ ܐܘܦ ܩܕ ܐܢܝ ܝܠ̈ܐ ܙܥܘܪ̈ܐ ܕܝܢ ܕܝܢܐ ܒܬܪ ܡܢ ܕܝܢܐ ܒܐܬܝܐ، ܩܝܡܝ ܒܕܐܗܐ ܬܚܡܢܬܐ، ܒܕܐܗܐ ܪܓܫܐ ܗܘܝ ܐܘܡܬܢܝܐ ܦܪܝܫܐܝܬ، ܩܕ ܓܘ ܓܠܘܬܐ ܒܚܝܚ. ܚܝܘܬܐ ܦܪܝܫܬܐ ܝܠܗ ܘܪܓܫܐ ܦܪܝܫܐ ܝܠܗ، ܐܢ ܕܝܘܚ ܓܘ ܡܕܢܚܐ، ܘܐܕܝܘܡ ܝܘܡܐ ܩܕ ܝܘܚ ܓܘ ܓܠܘܬܐ. ܐܡܢ ܓܘ ܡܥܪܒܐ ܡܨܬܢܢ. ܫܩܠܢ ܛܘܦܣܐ ܒܓܢܝ. ܬܚܡܢܬܐ ܕܙܡܪ̈ܝܬܐ ܩܕ ܫܡܥܢ ܗܘܐ ܠܢ ܓܘ ܡܕܢܚܐ ܝܗܘܐ ܦܪܝܫܐ، ܬܚܡܢܬܐ ܘܗܕܝܐ ܩܕ ܠܐܟܐ ܚܕ ܣܗܡܐ ܦܠܓܐ ܕܚܝܘܬܐ ܩܕ ܓܪܘܣܬ ܓܘ ܡܥܪܒܐ، ܚܕ ܬܚܡܢܬܐ ܐܚܪܬܐ ܓܫܘܩܬ ܗܕܝܐ ܡܢ ܙܡܪ̈ܝܬܐ. ܝܥܢܝ ܐܝܬܢ تفاوت ܕܚܝܘܬܐ ܓܒܐ، ܐܝܡܢ ܕܒܚܝܬ ܘܒܬ ܩܠܝܬ، ܓܘ ܡܣܝܬܐ ܡܬܘܝܬ، ܘܟܠܝܬܐ ܝܠܗ ܠܟܝܢܐ، ܐܝܟܢܝܘܬܐ ܕܐܢܬ ܒܚܝܬ ܓܘܗ. So ܐܢܐ ܡܢܕܝܢ̈ܐ ܟܠܗ ܐܝܬܠܗ ܬܢܚ ܡܥܒܕܢܘܬܐ، ܐܝܬܠܗ، ܒܬ ܐܡܪܚ، ܥܠ ܡܫܡܥܝܢܐ. ܝܥܢܝ ܥܠ ܕܗܘ ܩܕ ܓܪܫܝܬ ܠܗ ܓܘ ܙܡܪܐ ܐܬܘܪܝܐ. ܐܢܐ ܡܢܕܝܢ̈ܐ ܟܠܗ ܝܢܐ ܚܒܝܫܐ ܓܪܓ ܗܕܟ ܐܢܐ ܐܘܡܢ̈ܐ ܚܕܬܐ ܩܕ ܒܐܬܝܐ ܝܢܐ ܓܘ ܕܐܗܐ جيل ܚܕܬܐ، ܩܕ ܦܠܚ ܠܕܐܗܐ ܓܘܓܐ. ܐܝܟ ܕܝܢܐ ܦܠܝܚܐ ܝܢܐ ܡܘܕܟܪܐ ܠܘܟ ܫܡܢ̈ܐ، ܐܝܟ ܕܡܪ ܠܝܒܘ ܪܒܐ ܝܢܐ ܦܪܝܫܐܝܬ ܓܘ جيل 80، ܐܢܐ ܗܡܫܐ ܬܢܢ ܩܕ ܝܢܐ جيل ܕܗܒܢܝܐ ܝܠܗ. ܗܘ جيل ܐܘܡܢ̈ܐ ܩܕ ܝܢܐ ܓܪܘܣܐ ܓܘ 80، ܐܕܝܘܡ ܝܘܡܐ ܦܠܛܘ ܐܚܢܢ، ܛܥܘܢܬܐ ܐܚܢܢ، ܐܢܐ ܕܟܐ ܪܫܢ ܒܕܐܗܐ ܡܢܕܝ، ܒܛܥܘܢܬܐ ܕܝܗ، ܩܕ ܗܘ ܡܢܕܝ ܙܪܝܥܐ ܝܢܐ ܓܘ ܐܘܡܢܘܬܐ ܐܚܢܢ، ܒܓܝܪܐ ܝܘܚ ܒܕܐܢܝ ܙܡܪ̈ܝܬܐ ܕܝܗ، ܒܕܐܢܝ ܐܘܡܬܢܝܘܬܐ ܕܝܗ، ܘstyle ܦܪܝܫܐ ܗܡܫܐ ܝܠܗ ܩܕ ܝܠܗ ܗܘܝܐ. ܒܬ ܐܬܚ ܥܠ ܡܠܘܐܐ ܩܕ ܒܚܙܝܐ ܝܘܢ ܩܕ style ܘܟ ܦܪܝܫܐ ܝܠܗ، ܐܕܡܘܢ ܒܘܬ ܡܝܬܐ ܠܐܝܬܘܬܐ. ܙܐ ܐܬܐ ܩܐ ܛܘܦܣܐ ܡܢ ܚܕ ܐܘܡܢܐ ܚܕܬܐ ܩܕ ܒܥܐ ܦܠܛ ܒܥܐ ܐܬܐ ܠܐܝܬܘܬܐ، ܗܡܫܐ ܝܬܚܡܢ ܥܠ CD. ܐܢܬ ܝܘܬ ܗܦܟܐ، ܝܥܢܝ opposite ܗܘܝܬ، video clip. ܘvideo clip ܝܠܗ ܬܢܚ ܒܘܫ ܚܪܓ ܙܘܙ̈ܐ ܐܝܬ ܡܢ CD. ܝܥܢܝ ܐܢܐ ܗܡܘܢܐ ܝܘܢ ܩܕ ܗܕܝܐ CD ܗܘܝܐ ܝܠܗ ܣܢܝܐ ܙܪܣܬܘ ܬܢܐ ܝܢ ܡܝܬܐ ܠܐܝܬܘܬܐ، ܐܝܢܐ ܚܕ video clip ܪܒܐ ܙܘܙ̈ܐ ܒܬ ܩܪܐ ܠܗ. ܠܐܟܐ ܒܚܙܝܐ ܝܘܢ ܐܢܬ ܒܐܡܪܐ ܫܒܥܐ ܬܡܢܝܐ ܙܡܪ̈ܝܬܐ ܒܬ ܗܘܝ clip، video clip ܒܬ ܗܘܝ ܠܘܟ، ܝܥܢܝ ܚܕ ܕܪܐ ܙܘܙ̈ܐ ܐܝܬܠܘܟ ܚܪܓܐ. ܒܝܟܐ ܝܠܗ ܒܐܬܝܐ ܬܚܡܢܬܐ؟ ܐܢܐ ܬܚܡܢܬܐ ܠܐ ܡܪ ܙܘܙ̈ܐ. ܠܐ، ܐܢܐ ܒܝܕܥܝܐ ܝܘܢ، ܝܥܢܝ ܩܕ، ܝܥܢܝ ܡܚܝܬ ܚܝܠܐ ܥܠ ܡܢܕܝ، ܥܠ video clip ܒܘܫ ܙܘܕܐ. ܗܡܢ، ܡܢܕܪܫ ܐܢܐ ܓܢܝ ܡܬܘܝܢ ܛܘܦܣܐ، ܝܥܢܝ، ܐܕܝܐ ܠܐ ܝܠܗ ܕܘܪܐ، ܝܥܢܝ ܐܣܐ CD player ܐܚܢܢ ܠܝܬܢ. ܝܥܢܝ ܐܕܝܐ ܐܬܢܒܠ ܒܙܒܢܐ ܐܚܢܢ ܠܝܬܢ CD player. USB ܝܢܐ، ܠܐ ܡܘܕܝ، ܐܢܐ ܡܢܕܝܢ̈ܐ ܚܕܬܐ. So ܬܚܡܘܢܐ ܡܢ، okay، CD ܡܚܢ، ܗܘ CD ܚܕ ܡܢ ܙܒܢ، ܠܐ ܙܒܢ، ܐܣܠܢ gift ܝܗܒܢ ܩܐ ܚܕ ܡܢ، ܦܫܟܫ. ܡܫܡܥ ܠܗ، ܠܐ ܡܫܡܥ ܠܗ، ܒܙܪܓ. ܐܝܢܐ video clip ܗܡܫܐ ܝܠܗ ܬܡܐ ܝܠܗ. ܘܐܢܬ ܐܢ ܐܙܠܬ ܠYouTube ܝܐ ܚܕ ܕܘܟܐ ܐܚܪܬܐ ܕܐ ܡܚܬ rather ܫܟܠܐ ܚܙܝܬ ܠܗ ܗܠ music ܡܫܡܥܬ ܠܗ. ܕܘܙ. So، ܐܘܦ ܝܠܗ ܚܕ ܦܘܠܚܢܐ ܫܦܝܪܐ ܕܡܓܕ ܡܒܣܡܢܐ ܝܠܗ. ܘܚܕ support ܝܠܗ ܩܐ ܫܘܬܐܣ̈ܐ ܐܝܟ ܕܝܢ. As long as ܝܗܒܬ ܠܗܘܢ production ܩܐ AGN، ܐܚܘܢ ܝܙܡܘܪ 20 ܥܕܢܐ. ܗܠ ܣܬܝܒ ܠܐ ܠܗ ܓܙܝܐ ܥܠܝ. ܐܢ ܒܥܝܬܘܢ ܐܙܠܚ ܚܕ ܙܡܪܬܐ ܙܡܢ ܫܡܥܚ. ܐܢ ܡܫܡܥ ܠܢ ܩܡܘ ܠܐ؟ ܐܦܬܘܢ ܒܣܝܡܐ. ܚܕ ܡܢ ܙܡܪ̈ܝܬܘܟ ܚܕܬܐ. ܙܡܪ̈ܝܬܐ ܚܕܬܐ ܥܠܝ. ܒܣܝܡܐ ܪܒܐ. ܥܡܪܬܐ ܡܢܝ ܝܠܗ، ܝܐ ܪܒ ܡܐܝܟܐ ܐܬܝܬܐ ܝܠܗ؟ ܟܠ ܐܢܫܐ ܟܐ ܒܥܝ ܠܗ، ܚܘܒܐ ܓܘ ܠܒܝ ܕܪܝ ܠܗ. ܡܠܐ ܒܦܠܫܐ ܝܠܗ، ܗܡܙܘܡܐ ܒܕܪܫܐ ܝܠܗ. ܚܕ ܡܪܐ ܕܝܝ ܝܠܗ، ܐܚܪܢܐ ܡܪܐ ܚܝܝ ܝܠܗ. ܣܝܕ ܨܝܕܐ ܝܠܗ، ܐܙܠ ܛܘܪܢܐ ܝܠܗ. ܡܝܕܐ ܒܪܩܐ ܝܠܗ، ܒܢܕܝܐ ܒܬܝܒܐ ܝܠܗ. ܣܝܕ ܨܝܕܐ ܝܠܗ، ܐܙܠ ܛܘܪܢܐ ܝܠܗ. ܡܝܕܐ ܒܪܩܐ ܝܠܗ، ܒܢܕܝܐ ܒܬܝܒܐ ܝܠܗ. ܩܪܝܐ ܠܝ ܢܝܚܐ ܟܠܝܠܐ، ܩܐ ܫܠܡܝ ܫܠܡܐ ܕܪܝ ܠܗ. ܒܝܠܝ ܐܝܕܘ ܕܘܩܢܐ، ܡܢ ܫܩܝܬܐ ܐܢܕܝܠܐ. ܥܝܢܬܘ ܡܐܟ ܓܙܠܐ، ܚܫܬܘ ܡܐܟ ܓܪܒܐ ܕܒܠܐ. ܬܒܠܗ ܥܠܝ ܓܘ ܫܩܠܐ، ܓܝܪܐ ܓܘ ܠܒܝ ܡܚܝܠܐ. ܣܝܕ ܨܝܕܐ ܝܠܗ، ܐܙܠ ܛܘܪܢܐ ܝܠܗ. ܡܝܕܐ ܒܪܩܐ ܝܠܗ، ܒܢܕܝܐ ܒܬܝܒܐ ܝܠܗ. ܣܝܕ ܨܝܕܐ ܝܠܗ، ܐܙܠ ܛܘܪܢܐ ܝܠܗ. ܡܝܕܐ ܒܪܩܐ ܝܠܗ، ܒܢܕܝܐ ܒܬܝܒܐ ܝܠܗ. ܚܘܒܐ ܡܢܝ ܚܙܐ ܠܗ، ܐܝܕܐ ܠܐ ܪܘܦܝ ܠܗ، ܐܪܚܐ ܕܠܒܝ ܗܘܐ ܠܗ، ܩܬܝ ܡܘܚܒܐ ܩܪܝ ܠܗ. ܩܘܠܐ ܝܗܒܠܗ ܫܩܠܗ، ܚܘܒܘ ܩܝ ܫܘܕܢܐ، ܚܕ ܓܗܐ ܩܝ ܡܘܕܝ ܠܗ، ܡܘܚܒܬܐ ܕܠܒܝ ܗܘܐ ܠܗ. ܥܒܪܬܐ ܡܢܝ ܝܠܗ، ܝܐ ܪܒ ܡܐܝܟܐ ܐܬܝܬܐ ܝܠܗ؟ ܟܠ ܐܢܫܐ ܟܐ ܒܥܝ ܠܗ، ܚܘܒܐ ܓܘ ܠܒܝ ܕܪܝ ܠܗ. ܡܢܗ ܒܦܠܫܐ ܝܠܗ، ܗܡܙܘܡܐ ܒܕܪܫܐ ܝܠܗ. ܚܕ ܡܪܐ ܕܝܝ ܝܠܗ، ܐܚܪܢܐ ܡܪܐ ܚܝܝ ܝܠܗ. ܣܝܕ ܨܝܕܐ ܝܠܗ، ܐܙܠ ܛܘܪܢܐ ܝܠܗ. ܡܝܕܐ ܒܪܩܐ ܝܠܗ، ܒܢܕܝܐ ܒܬܝܒܐ ܝܠܗ. ܣܝܕ ܨܝܕܐ ܝܠܗ، ܐܙܠ ܛܘܪܢܐ ܝܠܗ. ܡܝܕܐ ܒܪܩܐ ܝܠܗ، ܒܢܕܝܐ ܒܬܝܒܐ ܝܠܗ. ܐܕܡܘܢ ܗܘܝܬ ܒܣܝܡܐ ܪܒܐ ܩܐ ܕܐܗܐ ܙܡܪܬܐ ܥܒܪܬܐ ܡܢܝ ܝܠܗ، ܒܝܕܥܢ ܩܕ ܡܢ ܐܘܡܢ̈ܢ ܡܘܚܒܐ ܡܫܡܗܬ ܡܓܕ ܓܘܪܓ ܫܪܒܩܓܝ. ܐܝܬܠܢ ܐܝܩܪܐ ܩܐ ܕܝܗ، ܝܠܗ ܚܕ ܐܘܡܢܐ ܐܘܡܬܢܝܐ، ܘܠܐܟܐ ܬܦܝܩܚ ܒܝܗ، ܪܒܐ ܓܗ̈ܐ ܬܦܝܩܚ ܐܝܢܐ ܓܘ San Jose ܩܡ ܚܕܟܡܐ ܥܕܢܐ ܩܕ ܬܦܩ ܠܢ ܒܝܗ ܐܬܐ ܠܗ ܙܡܪܐ ܩܐ ܕܝܢ ܠܐܟܐ. ܐܝܬܠܢ ܐܝܩܪܐ ܘܚܘܒܢ ܐܝܩܪܢ ܩܐ ܡܝܩܪܐ ܓܘܪܓ ܫܪܒܩܓܝ. ܐܕܡܘܢ، ܡܢ ܩܕܡ ܥܒܪܚ ܓܘ ܡܠܘܐܐ ܐܚܪܢܐ ܒܣ ܕmusic، ܐܢܬ music ܙܡܝܪܬ ܩܐ ܐܘܡܬܐ، ܩܐ ܚܘܒܐ، ܐܝܢܐ ܡܢ ܫܘܚ ܕܐܝܐ ܓܘ ܥܘܡܪܐ ܙܐ، ܓܘ ܦܘܐ ܕܡܫܝܚܝܘܬܐ ܙܐ، ܚܕ ܝܠܐ ܗܘܝܐ ܝܘܬ ܩܕ ܗܡܫܐ ܙܡܝܪܐ ܝܘܬ ܓܘ ܥܕܬܐ، ܓܘ ܥܘܡܪܐ، ܚܕܟܡܐ ܒܣ ܕܐܢܝ ܗܡܙܡܚܢ ܘܒܚܫܒܐ ܝܘܢ ܚܕ band ܪܒܐ ܫܦܝܪܬܐ ܙܘܪܙܐ ܝܘܬ ܘconcert ܪܒܐ ܓܘܪܐ، ܪܒܐ ܫܦܝܪܐ ܝܗܒܢܐ ܓܘ ܫܝܟܓܘ. ܚܕܟܡܐ ܒܥܝܬ ܒܣ ܕܐܢܝ ܙܐ ܗܡܙܡܬ؟ ܗܐ، ܒܣܡܬܐ ܒܚܕܘܬܐ. ܗܐ، ܐܢܐ ܥܕܢܐ ܕܐܬܐ ܠܝ ܠܐܟܐ ܚܫܝ ܓܘ ܥܘܡܪܐ ܕܦܪܣܒܝܬܪܝܐ. So ܫܘܪܐ ܠܢ music ܡܚܝܐ. ܫܘܪܐ ܠܝ ܐܢܐ ܒܚܕ keyboard ܐܚܟܝ. ܚܪܬܐ ܚܪܬܐ ܙܝܕ ܠܗܘܢ ܝܠ̈ܐ، drums ܐܬܐ ܠܗ، bass guitar ܐܬܐ ܠܗ. ܚܪܬܐ ܐܝܬܢ ܚܕ ܚܘܪܙܐ ܟܘܕܝ ܠܗ ܫܢܬܐ ܚܕܐ ܓܗܐ، ܫܡܗ ܝܠܗ Assyrians for Christ. So ܐܢܝ ܡܢܝ ܛܠܒ ܠܗܘܢ ܩܕ ܐܢܐ ܩܬܗ ܡܢܕܝ ܥܒܕܝܢ ܠܗ، music ܐܢܐ ܡܪܚܛܢ ܠܗ. ܗܘܐ ܠܢ ܗܝܪܢܐ ܡܢܗ، ܐܝܕܐ ܓܘ ܐܝܕܐ ܦܠܚ ܠܢ، ܗܠ ܚܪܬܐ ܩܕ ܫܢܬܐ ܕ10 ܗܘܐ، 10 years anniversary، ܚܕ band ܪܒܐ ܫܦܝܪܬܐ ܘܪܒܐ ܚܝܠܢܬܐ ܡܘܬܒܐ ܠܝ ܓܘ ܐܝܕܐ ܘܐܝܬ ܗܘܐ ܠܢ 25 ܙܡܪ̈ܝܬܐ ܒܚܕ ܠܝܠܐ. ܡܓܕ ܪܒܐ ܫܦܝܪܬܐ ܗܘܐ، ܝܥܢܝ ܝܠ̈ܐ ܡܥܪܟܐ ܝܠ̈ܐ ܟܠܗ ܐܬܘܪ̈ܝܐ، ܘܡܓܕ great musicians، ܘܗܠ ܐܕܝܘܡ ܡܢܝ ܦܠܚܐ ܝܢܐ. ܚܝܐ، ܚܝܐ. ܐܕܝܐ ܒܣ ܕband ܗܘܡܙܡ ܠܗ، ܚܕ ܡܢܕܝ ܩܕ ܐܚܢܢ ܓܢܢ ܟܬܘܢܘܬܐ ܗܘܝܐ ܝܠܗ ܓܘ San Jose، ܗܠܒܬ ܒܬ ܫܩܠܚ ܚܕܟܡܐ ܦܨܘܠܝܬ̈ܐ ܩܕ ܐܢܝ ܟܬܘܢܝܬ̈ܐ ܡܨܚ ܚܙܚ ܡܘ ܟܐ ܡܨܚ ܥܒܕܚ ܩܬܗ. Band ܠܐ ܝܘܚ ܡܫܟܘܚܐ ܓܘ San Jose. ܝܥܢܝ ܐܝܓܗ ܕܩܕ ܒܟܝܕܐ ܝܘܚ ܚܕ ܙܡܪܐ، ܐܝܟ ܕܝܘܟ ܒܩܪܝܐ ܝܘܚ ܚܕ ܙܡܪܐ، ܒܠܟܐ ܕܒܫܒܬ̈ܐ ܝܢ ܒܝܪܚܐ ܐܚܢܢ ܛܒܘܝܐ ܝܘܚ ܒܬܪ ܚܕ band، ܩܕ ܡܘܝܕܐ ܠܗ ܐܘܪܚܐ ܐܙܠܝ، ܡܘܝܕܐ ܠܗ ܓܡܥܝ ܘܩܐ ܕܐܗܐ ܙܡܪܐ ܡܨܝ music ܡܚܝ. ܒܚܫܒܐ ܝܘܬ ܩܕ ܥܠܬܗ ܡܘ ܝܠܗ ܩܕ ܐܚܢܢ ܐܝܟ ܚܕܐ ܐܘܡܬܐ ܗܡܫܐ ܚܕܟܐ ܠܢܓܘܠܐ ܝܘܚ ܓܘ ܦܘܐ ܕmusic؟ ܝܢ ܐܕܝܐ ܪܒܐ ܓܢܬ̈ܐ ܐܝܬܢ ܒܢܘܫܝܗܝ ܒܬܝܒܐ ܝܢܐ ܡܚܝܐ ܝܢܐ، ܐܝܢܐ ܡܢ ܓܢܬ̈ܐ ܐܚܪ̈ܢܐ ܠܐ ܝܢܐ ܡܨܝܐ ܦܠܚܝ. ܝܢ ܐܗܐ ܡܢ ܕܐܘܐ ܠܐ ܝܠܗ ܡܚܘܒܐ ܦܠܚ، ܝܢ ܡܢ ܕܐܗܐ ܙܡܪܐ ܠܐ ܝܠܗ ܡܚܘܒܐ. ܥܠܬܗ ܡܘ ܝܠܗ؟ ܩܡܘ ܚܕܟܐ ܐܚܢܢ ܠܢܓܘܠܐ ܝܘܚ ܓܘ ܦܘܐ ܕband؟ ܗܡܢ ܥܠܬܐ ܦܪܝܫܐ ܦܪܝܫܐ ܐܝܬ ܠܗ. ܩܕܡܝܬܐ ܒܠܟܐ ܕܚܕ musician ܩܕ ܡܚܝܐ ܝܢܐ، مثل keyboard ܝܢ guitar، ܠܝܦܘ ܝܢܐ ܒܝܢܬܗ ܡܚܝܬܐ. So it's very hard، ܪܒܐ ܐܣܩܠܐ ܩܕ ܡܚܝܬ ܚܕ musician ܐܚܪܢܐ ܒܝܢܬܗ. ܝܥܢܝ ܐܕܝ ܡܚܝ ܪܒܐ ܫܦܝܪܬܐ، ܟܠ ܡܚܝ ܚܕ ܡܢܕܝ ܦܪܝܫܬܐ. ܣܒܒ note ܠܐ ܝܢܐ ܡܚܝܐ. So ܐܕܝܐ arrange ܥܒܕܐ music ܐܬܐ ܠܐ ܝܠܗ one note ܩܕ ܡܚܝ ܟܠܗ ܡܘܝܕܐ ܠܗ. ܘܬܪܝ، ܕܡܓܕ ܥܠܬܐ ܕܦܫܡܬܐ ܝܠܗ، ܐܕܝܐ band ܕܝܢ ܗܘܝܢܐ one man show، ܝܠܗ ܚܕ keyboard ܚܕ ܙܡܪܐ. ܝܥܢܝ ܕܡܓܕ ܪܒܐ ܡܢܚܦܢܬܐ، ܪܒܐ ܡܦܫܡܢܬܐ ܝܠܗ. ܐܢܐ ܥܕܢܐ ܐܝܐ band ܡܘܬܒܐ ܠܢ ܣܩܠܢ ܠstage ܚܡܫܐ ܓܢܬ̈ܐ ܗܘܐ، ܕܡܓܕ ܝܪܣܘܪ ܓܫܘܩ ܡܘܠܗ، ܐܘ ܕbass ܡܚܒ ܓܫܘܩܐ ܒܝܗ. ܠܐ ܝܘܚ ܚܙܝ ܗܠܐ ܓܘ ܚܠܘܠܐ. ܐܚܢܢ ܐܪܚܘܝܬܢ ܝܢܐ ܚܠܘܠܢ̈ܐ ܕܘܙܝܬܘܢ. ܠܝܬ ܠܢ concert، ܠܝܬ ܠܢ event. ܝܥܢܝ enough ܠܝܬ ܠܢ. ܫܢܬܐ ܚܕܐ ܓܗܐ ܒܠܟܐ ܚܕ ܕܘܟܐ ܓܘ ܬܪܝ ܫܢ̈ܐ ܚܕ. ܠܐ ܝܠܗ ܡܠܝܢܬܐ ܩܐ ܐܢܫ̈ܐ ܕܝܢ. So ܝܪܣܘܪ ܕܝܢ ܡܘ ܒܚܙܝܐ ܝܢܐ؟ ܒܪܚܫܐ ܝܢܐ ܒܚܙܝܐ ܝܢܐ ܚܕ keyboard ܡܚܝܐ ܚܕ ܙܡܪܐ. ܦܪܩ ܠܗ. ܡܘ ܐܡܪ؟ ܐܡܪ ܐܢܐ ܒܕ ܡܚܝܢ keyboard. ܐܢܐ ܡܚܝܢ keyboard. ܐܢܝ ܠܐ ܝܢܐ ܚܙܝ drums ܡܚܝܢܐ، ܠܐ ܝܢܐ ܚܙܝ bass guitar. ܐܚܢܢ ܐܝܬ ܠܢ the best ܡܚܝܢܐ، ܐܢܐ ܚܕ ܒܣܡܐ ܓܢܝ ܡܢ ܫܝܟܓܘ ܗܡܙܘܡܐ. ܬܝܒ ܠܗ ܒܝܬܐ. ܐܢܐ ܐܝܬ ܠܝ ܡܚܝܢܐ bass ܩܕ ܕܡܓܕ ܪܫܝܐ. ܬܝܒ ܠܗ ܒܝܬܐ، ܠܐ ܝܢܐ ܡܦܠܘܚܐ. ܩܡܘ؟ ܣܒܒ ܠܐ ܝܢܐ ܒܥܝ ܗܘܝ ܗܩܘܝܬܐ. ܙܡܪܐ ܡܢ keyboard ܡܚܝܢܐ ܒܥܝ ܩܐ ܓܢܗ ܫܩܠ ܠܗ. Event ܡܘ ܝܠܗ؟ ܚܠܘܠܢ̈ܐ. ܡܘ ܒܬ ܥܒܕܢ ܐܢܐ؟ ܦܠܫܢ ܚܠܘܠܐ ܡܢ ܐܝܕܝ ܦܠܛܢ ܠܗ. So ܡܐ ܩܕ ܚܠܘܠܐ ܒܝܗܒܠ، ܡܐ type ܓܘܪܐ. ܒܝܕܥܝܐ ܕܐܡܪܢ ܗܘܐ ܠܗ ܗܕܟܐ. So ܕܡܓܕ ܐܝܬ ܠܝ ܐܢܐ ܚܕ، ܡܘ ܓܬܢ، complain ܡܢ ܙܡܪܐ ܘܡܢ keyboard ܡܚܝܢܐ. ܩܕ ܝܪ ܝܗܒܝ ܦܣܣܐ، ܝܪ ܡܝܬܝ، ܩܕ ܐܢܫ̈ܐ ܚܙܝ، ܕܡܓܕ ܫܘܦܪܐ ܚܙܝ. ܐܚܢܢ ܒܚܝܐ ܓܘ ܚܕ ܐܬܪܐ ܪܘܝܚܐ، ܠܐ ܝܘܚ ܒܚܝܐ ܓܘ ܐܝܪܢ ܩܕ ܝܗܘܐ illegal music. ܐܢܐ ܓܘ illegal ܐܝܬ ܗܘܐ ܠܝ full band. ܩܕ ܠܐ ܡܨܢ ܡܚܢ ܗܘܐ، underground ܡܚܢ ܗܘܐ. ܐܝܬ ܗܘܐ ܠܢ full band music. ܐܕܝܐ ܐܢܐ ܐܬܝܢ ܓܘ ܕܐܗܐ ܐܬܪܐ، instrument ܟܠ ܕܘܟܐ ܙܒܘܢܐ، classes ܩܐ ܡܠܦܬܐ ܟܠ ܕܘܟܐ ܐܝܬ. ܝܠ̈ܐ ܕܝܢ ܐܠܗܐ ܢܛܪ، ܝܥܢܝ ܕܡܓܕ smart ܝܢܐ. ܐܢܐ ܝܥܢܝ ܓܫܘܩܢ ܝܪܣܘܪܐ، ܐܣܢ ܠܝܬܢ، ܝܥܢܝ speechless. ܐܝܢܐ ܒܝܕܥܝܐ ܡܘ، ܒܐܬܝܢܐ ܓܘ event ܕܝܢ ܥܒܪܢܐ، ܒܚܙܝܢ ܐܚܟܝ ܚܕ ܙܡܪܐ keyboard، ܐܡܪ okay، ܗܪ ܝܠܗ ܐܚܢܢ، ܒܣ music ܕܝܢ ܐܗܐ ܝܠܗ. ܘܩܠ ܙܘܪܢܐ. ܐܢܐ ܠܝܬ ܠܝ ܐܣܢ ܕܪܩܘܒܠ ܠܝܬ ܩܠ ܙܘܪܢܐ، I love، ܐܢܐ ܐܒܗ̈ܐ ܕܗܘ ܙܘܪܢܐ ܓܘ. ܐܝܢܐ ܒܥܝ ܙܘܪܢܐ ܡܚܝ، ܡܚܝܢ ܙܘܪܢܐ ܚܘܫ ܡܚܝ. ܠܐ keyboard 10,000 ܙܒܝܢܐ ܕܩܠ ܙܘܪܢܐ. Slow dance ܒܙܘܪܢܐ ܡܚܝ. ܒܝܕܥܝܐ ܕܐܡܪܢ، ܐܗܐ ܥܠܬܐ ܗܘܐ ܠܗ ܩܕ music ܕܝܢ ܚܪܒܐ. ܐܗܐ ܥܠܬܐ ܗܘܐ ܠܗ ܩܕ ܙܡܪܐ ܐܕܝܘܡ ܕܝܢ ܒܐܬܝܐ ܠܗ ܐܡܪ okay، ܐܢܐ ܒܥܝܢ ܩܡ ܡܠܬ ܕܐܬܘܪܝܐ ܙܡܪܢ، ܝܥܢܝ ܐܗܐ ܙܡܪܬܐ ܒܛܠܒܘܢ ܐܚܢܢ، ܐܢܐ ܐܦ ܙܪܙܢ. ܒܝܕܥܝܐ ܝܥܢܝ ܚܠܬܐ ܕܐܝܬ ܠܗ ܕܐ ܡܓܒܘܪ ܠܗ ܡܬܝ ܠܗ ܡܪܙܐ. ܒܚܛܪ ܫܘܠ. ܣܒܒ ܒܥܝ professionally ܚܝܐ ܒmusic. ܒܝܕܥܝܐ ܕܘܙ، ܕܘܙ. So ܡܘ ܒܥܝ ܠܗ؟ ܒܪܚܫܐ ܠܕܝܐ. ܝܥܢܝ talent ܕܐܝܬ ܠܗ ܡܓܒܘܪ ܩܛܠ ܠܗ. ܡܓܒܘܪ ܩܛܠ. ܪܒܐ ܙܡܪ̈ܐ ܦܪ̈ܝܫܐ ܪܒܐ ܒܨܘܪܐ ܚܙܝܬ ܩܕ ܕܡܓܕ ܟܠܢ style ܕܓܢܗ. ܘܚܙܝܬܘܢ ܠܐ ܡܝܫܡܐ ܝܢܐ، ܩܕ ܡܓܕ ܓܢܓܘܪܐ ܝܢܐ. ܒܝܕܥܝܐ ܒܐܡܪܢ، ܐܚܢܢ ܠܐ ܝܘܚ ܒܣܢܕܐ، ܐܘܡܢܝܐ ܗܠܐ ܠܐ ܝܘܚ ܡܢܕܝ ܒܚܫܒܢ ܥܠ ܕܗܝ level ܩܕ ܚܕ ܐܘܡܢܝܐ ܣܢܕܚ ܠܗ ܒܕܗܝ ܓܘܪ ܩܕ ܠܙܡ ܝܠܗ ܢܘܟܪܝܐ ܒܣܢܕܐ ܝܠܗ. ܐܬܝܐ ܡܢ ܟܠ ܐܬܘܪܝܐ ܒܩܪܬ، ܚܕ band ܕܣܦܢܝܐ، ܩܕ ܡܚܝܢܐ guitar ܫܡܗ ܠܐ ܒܥܝܢ ܝܗܒܢ، ܟܠܗ ܒܝܕܥܝܐ ܝܢܐ. ܐܝܡܢ ܠܐ ܕܡܘ ܒܙܡܪܐ ܝܠܗ. ܩܡܘ؟ ܩܡ ܡܫܡܘܥ ܝܠܗ؟ music ܫܦܝܪܬܐ ܝܠܗ. ܩܡܘ ܐܚܢܢ ܐܬܘܪ̈ܝܐ ܠܝܬ ܠܢ ܗܕܟܐ music؟ ܡܫܝܚܐ ܙܐ ܐܝܬ ܠܢ ܙܡܪ̈ܝܬܐ ܩܕ ܐܣܢ ܢܘܟܪ̈ܝܐ ܡܫܡܘܥܐ ܝܢܐ ܐܣܢ ܦܝܫܝ. ܩܡܘ ܠܐ ܕܡܝܠܝܬܘܬܐ، ܩܡܘ ܠܐ ܕܐܢܝ promote ܥܒܕܐ، musician ܝܠܗ ܒܐܬܝܐ. ܒܐܬܝܐ ܝܠܗ ܚܘܠܬܐ، ܝܥܢܝ، ܐܕܝܐ ܐܢ ܒܩܪܬ ܡܢ ܐܘܡܢܐ، ܘܗܠܒܬ، ܝܥܢܝ، ܐܘܡܢܐ ܪܒܐ ܚܒܪ̈ܘܬܢ ܝܢܐ ܒܝܕܥܝܐ ܝܘܚ. ܕܘܙ. ܒܐܬܝܐ ܝܠܗ ܚܘܠܬܐ ܡܢܗ ܩܕ ܫܘܬܦܘܬܐ ܝܠܗ، ܝܢ ܚܕ ܚܠܘܠܐ ܝܠܗ، ܝܗܒܠܗ ܝܠܗ ܗܘ ܙܘܙܐ ܒܣܐ ܩܐ ܕܝܗ، ܠܝܬ ܠܗ ܗܝ ܡܨܝܬܐ ܝܗܒܠ ܩܐ bass ܬܢܚ، ܩܐ guitar، ܩܐ saxophone، ܗܕܟܐ ܡܢܕܝ ܒܗܘܝܐ ܝܠܗ. So ܐܝܐ ܝܠܗ، ܠܐ ܝܘܢ ܬܢܐ ܡܗܢܐ، ܝܢ ܬܢ ܐܝܐ ܝܠܗ ܩܒܠܬܐ. ܩܕ ܐܘܦ ܐܢܐ ܚܝܘܬܐ ܙܡܪܐ ܝܠܗ، ܐܝܢܐ ܐܚܟܝ ܐܝܐ ܡܢܕܝ ܡܨܢ ܒܫܩܠܢ ܡܢ ܚܠܘܠܐ ܝܢ ܡܢ ܫܘܬܦܘܬܐ، ܝܗܒܠܝ ܝܢܐ ܩܕ ܡܨܝܬܐ ܕܝܝ ܫܒܘܩ ܡܢ ܡܚܝܢ keyboard. ܒܕܐܗܐ ܐܢܐ ܡܢܕܝܢ̈ܐ ܗܘܝܐ ܝܢܐ. ܐܬܢ ܐܝܟ musician ܐܕܡܢܝ ܕܝܗ، ܝܥܢܝ ܐܚܢܢ ܗܡܙܘܡܐ ܝܘܚ ܒܘܬ music ܕܝ ܣܗܡܐ ܙܘܕܐ ܕܡܓܕ، ܡܢ ܣܒܒ ܝܘܬ musician. ܘܗܡܙܘܡܐ ܝܘܚ ܒܘܬ concerts، ܗܡܙܘܡܐ ܝܘܚ ܒܘܬ ܐܘܡܢܘܬܐ. ܐܕܝܐ ܒܚܙܝܐ ܝܘܚ ܓܘ Messonite ܚܕ concert ܓܘܪܬܐ، ܙܘܕܐ ܡܢ 50 ܩܛܥ̈ܐ ܥܠ ܒܝܡܐ. ܐܝܟ ܐܘܡܢܐ، ܐܝܟ musician، ܒܚܙܝܐ ܝܘܬ ܐܗܐ style، ܡܨܬ ܠܐ ܬܢܚ ܚܕܬܐ ܚܕܬܐ، ܐܝܢܐ ܡܘܒܪܝ ܠܗܘܢ ܓܘ ܐܘܡܬܐ ܕܝܢ ܡܓܕ، ܓܘ ܕܡܬܚܐ ܕܐܢܝ ܫܢ̈ܐ ܕܥܒܪ. ܡܘܕܝ ܝܠܗ ܓܫܩܬܘܟ ܐܝܡܢ ܕܒܚܙܝܐ ܝܘܬ 20 ܩܛܥ̈ܐ، 30 ܩܛܥ̈ܐ musician ܒܐܬܝܐ ܗܘܐ، ܥܠܬܐ ܕܦܫܡܬܐ ܩܕ ܢܘܟܪ̈ܝܐ ܝܢܐ. ܐܝܢܐ ܗܘܝܐ ܝܠܗ ܐܘܦ ܐܢܝ ܙܐ ܡܓܒܘܪ ܩܕ ܝܢܐ ܢܘܟܪ̈ܝܐ، ܐܢ ܗܘܝ ܗܘܐ ܠܢ ܩܘܪܒܐ ܐܚܢܢ ܓܘ ܐܘܡܬܢ، ܓܘ ܚܕ ܡܕܝܢܬܐ ܟܠܢ ܩܕ ܪܒܚ، ܒܠܟܐ ܒܬ ܗܘܝ ܟܠܗ ܐܬܘܪ̈ܝܐ. ܐܝܢܐ ܐܙܠܚ ܥܠ ܫܟܠܐ، ܠܝܬ ܠܢ ܫܘܪܐ ܩܕ ܡܚܝܢܐ ܡܢܝ ܝܢܐ، ܡܘܕܝ ܝܠܗ ܓܫܩܬܘܟ ܐܝܟ ܐܘܡܢܐ ܒ30 ܩܛܥ̈ܐ، 40 ܩܛܥ̈ܐ musician ܥܠ ܒܝܡܐ؟ Well, style ܕmusic ܝܠܗ ܕܩܕܡܝܬܐ. ܐܢܐ ܕܡܓܕ، I wish، ܐܡܐ ܡܪܙܘܝ ܙܐ، ܟܠ ܬܠܬܐ ܝܪ̈ܚܐ Messonite ܕܪܢ ܗܘܐ. ܟܠ ܬܠܬܐ ܝܪ̈ܚܐ. ܝܥܢܝ ܡܠܬܝ ܕܝܢ ܕܡܓܕ ܣܢܝܩܬܐ ܝܠܗ. ܕܘܙ. ܝܥܢܝ ܚܕ ܫܘܠܐ ܥܒܕܢ ܪܒܐ ܫܦܝܪܐ. ܝܥܢܝ ܪܒܐ ܥܠܝܐ. So, unfortunately ܠܐ ܝܢܐ ܥܒܕܘ. ܠܐ ܡܘܕܝ، advertising ܙܒܘܢ ܝܠܗ، ܐܢܫ̈ܐ ܒܚܙܝܐ ܝܘܬ ܗܡܫܐ sold out ܝܠܗ. ܒܚܙܝܐ ܝܘܬ ܐܢܫ̈ܐ ܒܐܬܝܐ ܝܢܐ، ܐܢܫ̈ܐ ܒܐܬܝܐ ܝܢܐ، ܒܣܢܕܐ ܝܢܐ، ܐܗܐ ܫܘܠܐ ܒܣܢܕܐ ܝܢܐ. ܕܡܓܕ ܫܦܝܪ. ܠܐ ܐܡܪ ܟܠ ܙܡܪ̈ܝܬܢ ܗܘܝ classic، ܐܝܢܐ ܟܡܐ ܡܨܝܬ ܒܕܗܝ quality، style ܐܚܪܢܐ ܕܐ ܡܝܬܘܢ ܥܠ ܐܝܬܘܬܐ. ܕܘܝܬ ܡܪܢ. ܕܘܙ. So, musician ܕܝܢ ܩܕ unfortunately ܝܢܐ ܣܘܪܝܐ ܠܝܬ ܠܢ، ܐܝܬ ܠܢ. ܐܝܬ ܠܢ musician ܡܚܝܢܐ violon، ܐܝܬ ܠܢ ܡܚܝܢܐ cello، ܐܝܬ ܠܢ bass. ܕܘܙ. ܟܠ ܐܝܬ ܠܢ. ܡܢ ܢܘܟܪ̈ܝܐ ܡܚܝܐ ܝܠܗ. ܡܪܢ ܩܐ ܐܬܘܪ̈ܝܐ ܡܚܢ ܠܝܬ ܠܗ. ܫܢܬܐ ܚܕܐ ܩܪܝ ܠܝ ܠܐ ܩܪܝ ܠܝ. ܐܝܢܐ ܥܕܢܐ ܐܬܢ as a musician، ܐܕܝܐ ܬܢܘܟ ܡܚܝܬ ܩܐ ܚܕ orchestra symphony ܡܚܝܬ، okay؟ ܬܡܐ ܗܟܐ ܒܫܩܠ، ܝܪܚܐ ܒܝܪܚܐ. ܝܥܢܝ paycheck ܘܟ ܒܐܬܝܐ ܝܠܗ ܟܠ ܫܒܬܐ. Rehearsal ܟܬܝܒܐ ܝܢܐ، practice ܟܬܝܒܐ ܝܢܐ، ܒܪܚܫܐ ܬܡܐ، ܠܐ، ܝܥܢܝ ܦܠܚܬ ܩܐ. ܦܠܚܬ، exactly. ܣܘܪܝܐ ܠܝܬ ܠܢ ܗܠܐ ܐܚܢܢ ܡܢܕܝܢ̈ܐ. ܒܝܕܥܝܐ، ܐܕܝܐ ܐܬ ܒܐܬܝܐ ܝܘܬ ܡܪܘܟ، ܐܢܐ ܡܚܝܢ violin ܒܬ. ܩܐ ܐܕܡܘܢ ܐܢܐ ܟܡܐ ܓܗ̈ܐ violin ܒܬ ܡܚܢ. ܓܘ ܕܡ ܙܡܪܬܘ ܒܬ ܡܚܢ. ܒܝܕܥܝܐ ܡܪܢ، ܝܥܢܝ ܦܝܫܐ ܪܒܐ، ܗܘ ܪܢܓ ܝܘܚ ܗܘܐ ܪܒܐ ܒܨܘܪܐ ܟܣ ܕܝ ܐܬܘܪܝܐ. So ܡܕܐ ܐܝܢܐ ܕܡܓܕ ܪܒܐ ܫܦܝܪܐ ܫܘܠܐ. ܝܥܢܝ ܥܕܢܐ ܒܚܙܝܐ ܝܘܬ، ܐܣܢ ܐܘܡܢܐ ܩܕ ܒܙܡܪܐ ܝܠܗ، musician ܩܕ ܟܬܝܒܐ ܝܠܗ music، ܡܒܣܘܡܐ ܝܠܗ ܒܝܗ. ܕܘܙ. ܝܥܢܝ ܡܪܚ ܙܐ ܫܘܠܐ ܟܡܐ ܥܠܝܐ ܗܘܝܐ ܝܠܗ. ܗܠܒܬ، ܝܥܢܝ ܐܚܢܢ ܩܐ ܕܝܢ ܗܘܝܐ ܝܠܗ ܚܕ ܡܢܕܝ، ܚܕ ܓܘܓܐ ܚܕܬܐ، ܐܝܡܢ ܕܡܫܡܘܥܐ ܝܘܚ ܒܐܬܝܐ ܝܘܚ ܬܡܐ، ܡܨܬܢܚ، ܝܥܢܝ ܚܕ ܡܢܕܝ ܝܠܗ ܦܪܝܫܐ ܩܕ ܫܡܝܥܐ ܝܘܬ ܥܠ cassette، ܒܥܕܢܗ، ܐܕܝܐ ܩܕ CD ܝܢܐ، ܐܝܢܐ ܠܐܟܐ ܒܚܙܝܐ ܝܘܬ live. Live ܒܚܙܝܐ. ܒܝܕܥܝܐ ܒܚܙܝܐ ܝܘܬ ܚܕ ܩܕܡܝܬܘܟ ܘܚܕ، ܒܚܕ ܐܘܪܚܐ ܩܕ ܠܐ ܒܥܝܬ ܦܪܩܐ. ܒܝܕܥܝܐ. So ܐܢܐ ܡܢܕܝܢ̈ܐ ܝܢܐ ܡܚܕܝܢ̈ܐ ܓܘ ܐܘܡܢܘܬܢ، ܘܐܢܐ ܗܡܘܢܐ ܝܘܢ ܩܐ ܟܠ ܚܕ ܐܘܡܢܐ ܝܠܗ ܚܘܠܡܐ ܩܕ ܙܡܪ ܚܕ ܝܘܡܐ ܡܢ ܝܘܡܢ̈ܐ ܥܠ ܕܐܗܐ ܒܝܡܐ ܕMessonite. ܩܕ ܐܝܬܠܘܟ 30 ܩܛܥ̈ܐ ܒܬܪ ܚܨܘܟ ܩܕ ܒܙܡܪܐ، ܐܝ ܝܠܗ ܚܘܠܡܐ ܕܡܓܕ ܩܐ ܟܠ ܚܕ ܐܘܡܢܐ. ܘMessonite ܐܝܟ ܬܢܚ ܓܒܘܝܐ ܝܠܗ ܗܘ ܐܘܡܢܐ ܩܕ ܙܡܪ̈ܝܬܗ ܦܝܫܝ ܙܡܝܪܐ، ܝܢ ܚܫܝܚܐ ܩܐ ܕܐܗܐ style، ܩܐ ܕܐܗܐ ܓܘܢܐ، ܩܕ ܦܐܫ ܩܐ ܡܫܡܥܬܐ. ܒܝܕܥܝܐ. So ܠܐܟܐ ܐܝܬܢ ܚܕ ܓܗܐ ܐܚܪܬܐ ܒܚܙܝܐ ܝܘܚ ܩܕ ܐܕܝܘܡ ܝܘܡܐ ܡܨܚ ܬܢܚ، ܐܝܡܢ ܕܐܢ ܐܘܡܢ̈ܐ ܚܕ̈ܬܐ ܩܕ ܦܠܛܐ ܝܢܐ، ܒܚܙܝܐ ܝܘܚ ܒܚܕ style ܦܪܝܫܐ. ܝܥܢܝ ܠܝܬܢ ܬܚܡܢܬܐ ܥܠ music. ܐܢܬ ܡܘܕܟܪܘܟ ܓܘ ܚܕ ܗܡܙܡܬܐ، ܐܢܐ ܙܐ ܗܡܫܐ ܡܕܟܪܢ ܩܕ ܓܘ slow ܝܠܗ ܐܝܡܢ ܡܦܠܚܚ ܙܘܪܢܐ ܗܕܝܐ. ܐܗܐ ܡܢܕܝ، ܐܗܐ ܐܘܡܢ̈ܐ ܚܕ̈ܬܐ ܩܕ ܦܠܛܐ ܝܢܐ، ܘܒܨܘܪܐ ܐܝܬܢ ܒܨܦܬܐ ܒܚܫܒܬ ܠܗܘܢ ܩܕ ܒܪܚܫܐ ܝܢܐ ܒܕܗܝ ܬܚܡܢܬܐ ܩܕ ܠܐ ܒܥܝܢ ܠܐ ܚܠܘܠܢ̈ܐ ܐܢܐ ܩܢܢ، ܠܐ ܒܥܝܢ ܠܐ ܡܫܬܘܝܬ̈ܐ، ܐܝܢܐ ܐܚܟܝ ܗܝ ܐܘܡܢܘܬܐ ܓܪܘܣܐ. ܒܝܗܒܢܘܟ ܛܘܦܣܐ ܩܕ ܐܝܬܠܢ ܚܕ ܚܡܬܐ ܝܠܗ ܡܢ ܐܘܪܡܝ، ܬܚܘܬ ܫܡܐ ܕܠܠܐ، ܩܠܐ ܡܗܢܝܢܐ، ܩܠܗ ܪܒܐ ܦܬܝܚܐ، ܡܨܝܬܐ ܒܫܪܬܐ ܐܝܬܠܗ، ܐܝܢܐ ܐܢ ܡܕܒܩܬ ܠܢ، ܐܢ ܒܩܪܬ ܡܢܗ ܩܕ ܩܡܘ ܠܐ ܒܙܡܪܐ ܗܕܟܐ، ܐܡܪ ܠܐ ܝܘܢ ܣܢܝܩܬܐ ܩܕ ܚܠܘܠܢ̈ܐ ܡܝܬܝܢ. ܘܗܪ ܗܕܟ ܙܐ ܐܝܬܢ ܐܘܡܢ̈ܐ ܐܚܪ̈ܢܐ، ܐܢܐ ܠܐ ܒܥܝܢ ܡܕܟܪܢ ܫܡܢ̈ܐ، ܒܠܟܐ ܕܡܘܕܟܪܝ ܫܡܐ ܕܠܠܐ ܩܕ ܝܠܗ ܪܚܩܐ ܡܢ ܐܘܡܢܘܬܐ ܕܠܐܟܐ. ܡܢ ܣܒܒ ܐܢ ܡܘܕܟܪܝ ܚܕ ܫܡܐ، ܗܘ ܐܚܪܢܐ ܒܟܪܒ. ܘܗܝܟ ܪܒܐ ܡܢܕܝܢ̈ܐ ܗܘܝܬܐ ܝܠܗ. ܝܥܢܝ ܐܝܬܠܝ ܡܢ ܚܒܪ̈ܘܬܐ ܡܚܘܪܐ ܝܢܐ، ܐܝܡܢ ܕܠܐ ܝܘܢ ܡܕܟܘܪܐ ܫܡܢ̈ܐ ܒܟܪܒܐ ܝܢܐ. ܐܢܐ ܡܢܕܝܢ̈ܐ ܠܐ ܒܥܝܢ ܡܕܟܪܢ. ܐܝܢܐ ܝܗܒܠܝ ܛܘܦܣܐ، ܝܥܢܝ ܩܕ ܛܘܦܣܐ ܬܢܢ ܩܕ ܠܠܐ ܩܕ ܝܠܗ ܪܚܩܐ ܡܢ ܐܡܪܝܟܐ ܬܢܚ، ܩܕ ܝܠܗ ܓܘ ܡܕܢܚܐ. ܐܗܐ ܝܠܗ ܚܕ ܡܢ ܛܘܦܣܐ ܕܝܢ ܩܕ ܐܝܬܠܢ ܚܕ̈ܬܐ ܙܡܪ̈ܐ ܩܕ ܒܐܬܝܐ ܝܢܐ ܠܐ ܝܢܐ ܬܚܡܘܢܐ ܒܘܬ ܚܠܘܠܐ، ܒܘܬ ܡܫܬܘܬܐ، ܬܚܡܘܢܐ ܝܠܗ ܒܘܬ concert. ܬܚܡܘܢܐ ܝܠܗ ܩܕ ܐܢܐ ܟܠܢ ܥܠ ܒܝܡܐ ܡܡܛܝܢ ܗܝ ܐܘܡܢܘܬܐ ܐܬܘܪܝܬܐ ܩܕ ܝܗܘܐ ܐܒܗ̈ܬܢ ܟܐ ܡܚܝ ܗܘܘ ܗܝ music، ܟܐ ܛܠܝ ܗܘܘ ܗܝ music. ܐܕܝܘܡ ܝܘܡܐ ܒܨܘܪܐ ܒܚܙܝܐ ܝܘܚ. ܐܝܟ ܕܐܡܪܘܟ، ܐܝܟ ܡܣܘܢܝܬ ܘܚܘܪܙܐ ܩܕ ܗܘܝܐ ܝܢܐ ܒܨܘܪܐ، ܒܠܟܐ ܕܟܠ ܫܢܬܐ، ܕܟܠ ܬܪܝ ܫܢ̈ܐ، ܟܠ ܬܠܬ ܫܢ̈ܐ ܚܕ ܓܗܐ ܒܗܘܝܐ ܝܠܗ. ܘܐܗܐ ܡܢܕܝ ܩܕ ܒܗܘܝܐ ܝܠܗ ܐܚܢܢ ܩܐ ܟܠ ܫܢܬܐ ܝܘܚ ܡܫܡܘܥܐ ܐܠܗ. ܝܥܢܝ ܩܐ ܛܘܦܣܐ، ܝܥܢܝ ܐܗܐ ܓܘܓܐ ܝܠܗ، ܐܗܐ ܬܚܡܢܬܐ ܕܡܣܘܢܝܬ ܬܢܚ ܓܘ ܐܘܣܬܪܠܝܐ ܗܕܝܐ، ܓܘ ܟܢܕܐ ܩܕ ܒܗܘܝܐ ܝܢܐ. ܐܝܢܐ ܡܘܕܝ، ܐܝܟ ܕܐܡܪܬ، ܒܨܘܪܐ، ܠܐ ܝܠܗ ܐܝܟ ܕܡܕܟܘܪܘܟ، ܐܢ ܐܢ ܐܡܪܐ ܙܘܙܐ ܟܠ ܬܠܬ ܝܪ̈ܚܐ ܐܗܐ ܡܢܕܝ ܒܥܒܕܢ ܗܘܐ ܠܗ. ܪܒܐ ܕܘܙ. ܩܡܘ ܥܒܕܘܬ؟ ܚܙܝ ܐܕܝܐ ܩܐ 190 ܝܠ̈ܐ ܒܢܬ̈ܐ ܩܕ ܒܥܝ ܗܘܝ ܙܡܪ̈ܐ، ܒܣ ܙܡܪ̈ܐ ܥܒܕܚ، ܝܐ musician ܒܥܝ ܗܘܝ. Unfortunately، ܥܠܬܐ ܕܦܫܡܬܐ ܓܘ ܡܠܬ ܕܝܢ، ܠܐ ܥܠܝܬܐ ܕܘܟܐ ܩܕ ܒܚܙܝܐ ܝܢܐ ܡܪܐ ܡܢ ܙܡܪܐ ܕܚܠܘܠܐ. ܗܕܝܐ. ܒܝܕܥܬ ܩܡܘ؟ ܣܒܒ ܠܝܬ ܠܗ ܕܘܟܐ ܐܚܪܬܐ ܙܡܪ. ܐܢܐ ܙܡܪ ܡܣܦܪܢ ܟܠ ܬܪܝ ܫܢ̈ܐ مثلا ܡܣܘܢܝܬ ܟܕܝ ܠܝ ܝܐ ܠܐ ܟܕܝ ܠܝ. ܐܝܢܐ ܐܝ ܙܐ ܬܠܬ ܙܡܪ̈ܝܬܐ، ܐܚܟܝ ܒܠܟܐ ܒܙܡܪ ܬܠܬ ܐܪܒܥ ܙܡܪ̈ܝܬܐ. ܐܝܢܐ ܗܘܝ ܠܝ ܐܢܐ ܟܠ ܬܠܬ ܝܪ̈ܚܐ concert ܐܝܬ ܠܝ. ܚܕ ܝܘܡܐ ܓܘ San Jose، ܚܕ ܝܘܡܐ ܓܘ Boston، ܚܕ ܝܘܡܐ ܓܘ Chicago، ܚܕ ܝܘܡܐ ܓܘ Detroit، ܒܝܕܥܝܐ ܡܪܢ. ܗܘ ܙܡܪܐ، expectation ܓܪܘܣܐ ܝܠܗ. ܥܝܢܗ ܒܘܫ ܦܬܚ ܠܗ، goal ܒܘܫ ܓܘܪܬܐ ܗܘܝܐ ܝܠܗ. ܒܐܡܪܐ okay، ܩܡܘ ܐܢܐ 30 musician ܒܬܪ ܚܨܝ ܠܐ ܗܘܝ ܡܚܝܐ ܒܙܡܪܐ؟ ܕܘܝ؟ ܒܘܫ ܬܘܝ ܚܕ competition indirect. ܐܝܢܐ ܡܢ ܐܘܡܢ̈ܐ. Unfortunately، ܥܠܬܐ ܕܦܫܡܬܐ ܝܠܗ ܚܠܘܠܐ. ܐܡܪܐ okay، ܐܢܐ ܗܘܐ ܝܠܗ ܡܝܢ keyboard ܡܚܐ، ܓܢܝ ܕܒܙܡܪܢ، ܚܕ ܐܠܦܐ ܓܢܝ ܕܡܪܩܕܢ ܠܗܘܢ، ܙܘܙ̈ܐ ܕܟܫ ܒܫܩܠܢ. ܝܥܢܝ ܐܚܢܢ ܡܛܝ ܚܕ ܠܕܗܝ درجة ܩܕ ܐܢ ܙܡܪ̈ܐ ܕܐܝܬ ܗܘܐ ܠܢ ܓܘ 70، 80. ܓܘ 80 ܐܬ ܚܙܝܬ ܡܘܕܝ band ܐܝܬ ܗܘܐ ܠܢ ܐܚܢܢ ܓܘ Chicago، ܐܢܐ San Jose ܒܝܕܥܝܐ ܝܢܐ Chicago، ܕܡܓܕ، ܝܥܢܝ ܡܘܚܘܟ ܟܠܐ. ܡܘ ܗܘܐ ܠܗܘܢ ܐܢܝ؟ ܐܚܢܢ ܒܘܫ ܚܠܐ ܩܡܝ، ܓܪ ܒܘܫ، ܓܪ ܕܐܢܝ band ܐܣܢܝ ܠܐ ܐܡܪܘܟ ܗܘܐ 40 ܓܢܝ ܒܬܪ ܚܨܝ ܟܠܝ ܡܚܝܐ. ܒܫܪܘܢ ܚܫܢ. ܗܠܒܬ ܠܐ ܝܘܢ ܒܝܕܥܝܐ، ܝܥܢܝ، ܐܗܐ ܓܘ، ܝܥܢܝ، ܐܗܐ ܚܝܘܬܐ ܒܠܟܐ ܓܘ ܐܡܪܝܟܐ ܫܚܠܘܦܐ ܝܠܗ ܩܐ ܒܪܢܫܐ، ܩܐ ܐܘܡܢܐ. ܝܢ ܩܐ ܐܘܡܢܐ، ܝܢ ܩܐ musician، ܠܐ ܝܘܢ ܒܝܕܥܝܐ. ܝܥܢܝ، ܐܝܟ ܕܐܡܪܬ، ܝܥܢܝ، ܩܐ ܛܘܦܣܐ، ܝܥܢܝ، ܐܘܦ ܡܫܬܘܝܬ̈ܐ ܒܨܝܪܐ ܝܢܐ، ܓܡܥܬܐ ܕܐܘܕܠܐ، ܩܪܒܢܐ ܠܐܘܕܠܐ ܒܨܝܪܐ ܝܢܐ، ܝܥܢܝ، ܚܝܘܬܐ ܩܕ ܗܘܝܬܐ ܝܠܗ، ܠܐ ܝܘܢ ܒܝܕܥܝܐ، ܝܥܢܝ، ܟܠ ܟܡܐ ܒܚܙܝܐ ܕܐܘܕܠܐ. ܠܐ ܝܠܗ ܡܐܟ ܩܕܡܬܐ، ܒܓܡܥܬ، ܟܠ ܚܕܒܫܒܐ ܕܝܘ ܗܘܐ picnic. ܡܫܬܘܬܐ، ܘܟܠ ܬܪܝ ܝܪ̈ܚܐ، ܚܕ ܝܪܚܐ، ܬܠܬܐ ܝܪ̈ܚܐ، ܚܕ ܫܘܬܦܘܬܐ ܝܗܘܐ ܡܫܬܘܬܐ، ܗܘ ܝܪܚܐ ܐܚܪܢܐ ܫܘܬܦܘܬܐ ܐܚܪܬܐ ܝܗܘܐ ܡܫܬܘܬܐ. ܝܥܢܝ ܓܘ ܬܪܝ ܬܠܬܐ ܝܪ̈ܚܐ ܟܐ ܓܡܥܚ ܠܐܘܕܠܐ. ܐܗܐ ܡܢܕܝ ܙܐ ܠܝܬܢ، conventions ܕܝܢ ܒܨܝܪܐ ܝܢܐ. ܝܥܢܝ ܓܘ ܡܫܬܘܝܬ̈ܐ. ܝܥܢܝ convention ܗܘܝܐ ܗܘܐ، ܟܠ ܡܫܬܘܬܐ، state convention ܬܢܚ ܓܘ California ܗܘܝܐ ܗܘܐ، ܬܪܝ ܐܘܢ̈ܐ ܗܘܝ ܗܘܐ. ܚܕ ܓܗܐ ܗܘܝܬܐ ܝܠܗ ܬܠܬܐ ܐܘܢ̈ܐ ܗܘܝܬܐ ܝܠܗ. ܚܕ ܓܘ Civic Club ܬܢܐ ܝܘܚ، ܚܕ ܓܘ DoubleTree ܝܘܚ ܐܬܘܐ، ܒܥܕܢܐ ܓܘ ܛܘܩܣܐ ܕܡܪܝ ܙܝܥܐ. ܝܥܢܝ ܬܠܬܐ ܡܫܬܘܝ̈ܬܐ ܓܘ ܚܕ ܠܝܠܐ. ܐܕܝܘܡ ܝܘܡܐ ܐܘܦ ܚܕ ܠܝܬ. ܠܝܬ ܣܒܒ ܐܚܢܢ ܝܠ̈ܐ ܒܢܬ̈ܐ ܕجيل ܕܝܢ ܠܐ ܝܘܚ ܒܓܘܓܐ ܒܡܘܚܕܢܝ. ܐܕܝܐ ܚܙ ܐܢܝ ܡܘ ܒܛܠܒܢܐ. ܕܐ ܡܪܐ. ܐܚܢܢ ܐܕܝܐ ܐܢܐ مثلا ܚܕ ܚܘܪܙܐ ܒܝܕܘܢ 40 ܫܢ̈ܐ ܩܕܡ ܐܕܝܐ، ܗܪ method ܚܘܡܝܘܢ ܒܐܝܕܝ. ܗܪ ܒܕܐܗܐ ܒܘܫ ܠܐ ܩܡܐ. ܡܘܙܝܟܐ ܡܚܢܐ، ܚܪܡܫܐ ܡܛܚܠܚ ܠܗ، ܟܐܝ ܡܫܬܚ ܫܒܩܚ ܬܙܐ ܒܝܬܐ. ܚܪܡܫܐ ܟܐܝ، ܗܪ ܐܝܐ. ܠܝܬ ܡܢܕܝ ܚܕܬܐ. ܠܝܬ ܚܕ ܡܢܕܝ ܚܕܬܐ. ܝܥܢܝ ܝܪܣܘܪܐ ܒܐܬܝܐ ܝܠܗ ܒܪܘܢܢ، ܒܢܬܢ ܒܐܬܝܐ ܝܢܐ ܣܓܕܢܐ، ܣܡܪܐ ܡܢܕܪܫ ܐܝܐ، مثلا ܡܢܕܪܫ ܐܕܡܘ ܒܙܡܪܐ ܝܠܗ، ܕܐ ܡܪܐ، ܡܢܕܪܫ مثلا ܐܘܐ ܓܝܬܪ ܡܚܝܐ ܝܠܗ. ܡܝ ܓܪܓ ܡܝ ܕܐܢܐ ܕܡܓܕ ܐܢܐ ܫܘܬܦܘܝܬ̈ܐ ܩܕ مثلا ܐܝܬܠܗܘܢ ܣܝܥܬܐ، ܕܡܓܕ ܓܪܓ ܥܒܕܝ ܠܗ ܫܘܠܢ، ܝܥܢܝ ܕܐܝܬܠܗܘܢ ܚܕ ܘܓܒܘܬܐ ܠܪܘܫܢܐ، ܝܥܢܝ ܓܪܓ ܥܒܕܝ ܠܗ ܫܘܠܢ. ܝܥܢܝ ܗܝܦ ܕܐܢܝ ܝܠ̈ܐ ܒܢܬ̈ܐ ܕܝܢ، ܐܚܢܢ ܡܪܐ، ܐܚܢܢ ܫܘܠܢ ܒܝܕܚ. ܐܝܢܐ ܐܢܝ ܝܠ̈ܐ ܒܢܬ̈ܐ ܕܝܢ ܩܕ ܠܐ ܬܠܩܝ، ܩܕ ܕܡܓܕ ܡܝ ܛܥܘܢܬܐ ܘܟܠ ܕܐܝܬܠܗܘܢ ܗܡ، ܟܠ ܟܟܪ ܐܝܬܠܗܘܢ، ܐܢܐ ܚܙܝܢ. So ܐܢܝ ܫܘܬܦܘܝܐ ܓܪܓ ܥܒܕܝ، ܝܥܢܝ. ܗܝܦ ܕܐܘܡܢܘܬܐ ܝܠܗ ܘܗܝܦ ܕܬܠܩܬܐ ܕܡܘܙܝܟܐ ܐܢ ܝܠܗ. ܚܕ ܡܢ ܡܢܕܝܢ̈ܐ ܩܕ ܒܥܝܢ ܒܣܣܘܟܘܢ ܡܙܝܕܢ، ܪܒܐ ܡܢ ܐܘܡܢ̈ܐ ܕܝܢ ܡܓܒܘܪ ܗܘܝܐ ܝܢܐ ܐܙܠܝ ܓܘ ܚܠܘܠܢ̈ܐ ܙܡܪܝ، ܡܢ ܣܒܒ ܚܝܘܬܝܗܝ ܡܢ ܕܐܝܐ ܥܒܪܐ ܝܠܗ. ܡܢ ܣܒܒ ܠܝܬ ܠܗܘܢ ܚܕ ܫܘܬܐܣܐ ܝܢ ܚܕ ܡܢܕܝ ܐܚܪܢܐ ܩܕ ܐܬܐ ܗܝܪ ܠܗܘܢ، support ܥܒܕ ܠܗ ܐܗܐ ܐܘܡܢܐ ܩܕ ܙܡܪ̈ܝܬܗ ܠܐ ܡܚܪܒ ܠܗܘܢ ܩܐ ܚܠܘܠܐ. ܗܠܒܬ ܠܐ ܝܘܚ ܒܐܡܪܐ ܚܠܘܠܢ̈ܐ ܚܫܬܐ ܚܪܒܐ ܝܠܗ، ܐܝܬ ܩܕ ܒܚܕ keyboard ܐܝܟ ܕܐܡܪܘܟܘܢ ܒܙܡܪܐ ܝܢܐ، ܐܢܝ ܚܕܟܡܐ ܡܒܝܢܬܐ ܝܠܗ ܠܐ ܨܦܝܝ، ܐܝܢܐ ܡܓܒܘܪ ܗܘܝܐ ܝܢܐ ܩܕ ܐܗܐ ܫܘܠܐ ܥܒܕܝ ܠܗ ܩܕ ܚܝܘܬܝܗܝ ܥܒܪܐ. ܚܙܐ ܠܢ ܓܘ ܬܪܝ ܫܢ̈ܐ ܕpandemic COVID، ܪܒܐ ܐܘܡܢ̈ܐ ܘܙܝܬܝܗܝ ܪܒܐ ܚܒܝܛ ܠܗ ܡܣܟܢ̈ܐ، ܡܢ ܣܒܒ ܠܝܬ ܗܘܐ ܚܠܘܠܢ̈ܐ، ܠܝܬ ܗܘܐ ܡܫܬܘܝܬ̈ܐ، income ܠܐ ܝܠܗ ܗܘܝܐ. ܘܗܝܟ ܚܕ ܫܘܬܐܣܐ ܠܐ ܚܙܐ ܠܢ ܩܕ ܒܬܪ ܚܨܐ ܕܐܢܝ ܐܘܡܢ̈ܐ ܟܠܝܐ ܗܘܐ، ܐܙܠܐ ܗܘܐ virtual concert ܡܬܐ ܗܘܐ ܩܬܝܗܝ، ܐܙܠܐ ܗܘܐ ܚܕ ܫܘܠܐ ܥܒܕܐ ܗܘܐ. ܠܐܟܐ ܩܒܠܬܐ ܡܢܕܪܫ ܒܕܪܐ ܝܠܗ ܥܠ ܫܘܬܐܣ̈ܐ، ܥܠ ܫܘܬܦܘܝܬ̈ܐ، ܪܒܐ ܥܕܢܬ̈ܐ ܒܠܟܐ ܕܥܠ ܥܕܬ̈ܐ، ܥܕܬ̈ܐ ܐܝܬ ܠܗܘܢ ܐܘܢ̈ܐ، ܥܕܬ̈ܐ ܐܝܬ ܠܗܘܢ ܙܘܙ̈ܐ، ܡܨܝ ܓܘ ܐܘܢ̈ܐ ܪܒܐ ܫܘܠܢ̈ܐ ܥܒܕܝ ܩܕ ܐܗܐ culture، ܐܗܐ music، ܐܗܐ ܐܘܡܢܐ، ܚܡܝ ܠܗ، ܢܛܪܝ ܠܗ، ܘܗܝܪܝ ܠܗ ܩܕ ܡܢ ܕܗܝ quality ܩܕ ܐܝܬ ܗܘܐ ܠܗ، ܕܡܓܕ ܠܐ ܡܨܠܝ ܠܗ ܐܝܐ quality. ܘܐܝܬ ܠܝ ܗܝܒܝ ܐܢܝ ܕܒܚܙܝܐ ܝܢܐ ܐܗܐ ܚܘܪܙܐ، ܐܝܬ ܠܗܘܢ ܚܕ comment، ܐܝܬ ܠܗܘܢ ܚܕ ܡܢܕܝ ܡܙܝܕܝ ܥܠ ܕܐܗܐ ܚܘܪܙܐ، comment ܡܬܝ ܠܢ ܘܬܚܡܢܝܬ̈ܐ ܚܘܫ ܬܢܝ ܠܗܘܢ، ܚܘܫ ܗܡܙܡܚ ܐܝܟ ܚܕ ܐܘܡܬܐ ܡܘܕܝ ܝܠܗ ܘܚܙܚ ܕܡܓܕ ܥܠܬܐ ܡܘܕܝ ܝܠܗ ܩܕ ܚܕܟܡܐ ܓܘ music، ܦܪܝܫܐܝܬ ܐܡܪܚ music، ܐܚܢܢ ܒܪܝܐ ܦܝܫܐ ܝܘܚ ܘܠܐ ܝܘܚ ܒܫܘܪܐ ܥܡ ܐܘܡܬ̈ܐ ܐܚܪ̈ܢܐ. ܐܙܚ ܐܢ ܠܐ ܝܬܘܢ ܫܘܪܫܝ ܚܕ ܙܡܪܬܐ ܐܚܪܬܐ ܕܐ ܡܫܡܥܝܬܘܢ ܠܢ، ܨܦܝܝ ܒܬ ܗܘܝܐ. ܚܕ ܙܡܪܬܐ ܡܢ ܡܢܕܪܫ ܥܝܢܝ ܐܠܟ ܠܐ ܠܒܝ ܟܣܠܟ ܠܐ، ܥܠ ܦܘܚܐ ܦܘܚ ܡܚܝܠܘܢ ܩܘܒܠܝ ܫܟܠܟ ܠܐ. ܡܢܕܪܫ ܥܝܢܝ ܐܠܟ ܠܐ ܠܒܝ ܟܣܠܟ ܠܐ، ܥܠ ܦܘܚܐ ܦܘܚ ܡܚܝܠܘܢ ܩܘܒܠܝ ܫܟܠܟ ܠܐ. ܓܘ ܫܥܪ ܙܡܪܝܬܝ، ܓܘ ܗܡܙܡܝܬܝ، ܫܡܟ ܦܝܫܐ ܟܠ ܥܕܢܐ ܥܠ ܬܪܝ ܣܦܬܝ. ܓܘ ܫܥܪ ܙܡܪܝܬܝ، ܓܘ ܬܚܡܢܝܬܝ، ܫܡܟ ܦܝܫܐ ܟܠ ܥܕܢܐ ܥܠ ܬܪܝ ܣܦܬܝ. ܡܠܟܬܐ ܕܬܚܡܢܝܬܝ، ܡܚܘܠܡܐ ܕܠܝܠܘ̈ܬܝ، ܗܠ ܐܕܝܘܡ ܠܐ ܝܘܬ ܦܠܝܛܬܐ ܐܢܬ ܡܢ ܚܝܘܬܝ. ܥܠ ܦܘܚܐ ܦܘܚ ܡܚܝܠܘܢ، ܘܪܕܐ ܫܘܚܠܦܐ ܒܪܝܠܘܢ، ܥܠ ܦܘܚܐ ܛܪܦܐ ܟܬܒܝ ܡܢ ܫܡܟ ܗܘܝܠܘܢ. ܡܢܕܪܫ ܥܝܢܝ ܐܠܟ ܠܐ ܠܒܝ ܟܣܠܟ ܠܐ، ܥܠ ܦܘܚܐ ܦܘܚ ܡܚܝܠܘܢ ܩܘܒܠܝ ܫܟܠܟ ܠܐ. ܡܢܕܪܫ ܥܝܢܝ ܐܠܟ ܠܐ ܠܒܝ ܟܣܠܟ ܠܐ. ܥܠ ܦܘܚܐ ܦܘܚ ܡܚܝܠܘܢ ܩܘܠܝ ܫܩܠܟ ܠܐ. ܓܘ ܫܥܪ ܙܡܪܝܬܝ، ܓܘ ܗܡܙܡܝܬܝ، ܫܡܟ ܦܝܫܐ ܟܠ ܥܕܢܐ ܥܠ ܬܪܝ ܣܦܬܝ. ܓܘ ܫܥܪ ܙܡܪܝܬܝ، ܓܘ ܬܚܡܢܝܬܝ، ܫܡܟ ܦܝܫܐ ܟܠ ܥܕܢܐ ܥܠ ܬܪܝ ܣܦܬܝ. ܡܠܟܬܐ ܕܬܚܡܢܝܬܝ، ܡܚܘܠܡܐ ܕܠܝܠܘ̈ܬܝ، ܗܠ ܐܕܝܘܡ ܠܐ ܝܘܬ ܦܠܝܛܬܐ ܐܢܬ ܡܢ ܚܝܘܬܝ. ܥܠ ܦܘܚܐ ܦܘܚ ܡܚܝܠܘܢ، ܘܪܕܐ ܫܘܚܠܦ ܒܪܝܠܘܢ، ܥܠ ܦܘܚܐ ܛܪܦ ܟܬܒܝ ܡܢ ܫܡܟ ܒܝܠܘܢ. ܐܫܪ ܫܢܬܘܢ، ܗܘܝܬܘܢ ܒܣܝܡܐ. ܚܕ ܡܢ ܙܡܪ̈ܝܬܐ ܪܒܐ ܫܦܝܪ̈ܐ ܕܐܒܢ ܐܓܣܝ، ܕܡܓܕ ܫܦܝܪܬܐ ܙܡܝܪܐ ܠܘܟܘܢ. ܚܘܒܢ ܐܝܩܪܢ ܩܐ ܐܘܡܢܢ ܡܗܘܡܢܐ ܘܓܢܒܪܐ ܐܒܢ ܐܓܣܝ. ܐܝܬܠܢ ܗܝܒܝ ܚܕܟܡܐ ܫܪ̈ܝܟܐ ܕܡܝܩܪܐ ܐܒܢ ܓܘ ܚܘܪܙܐ ܕAGN، ܪܒܐ ܒܬ ܚܕܚ ܚܙܚ ܠܘܟ ܓܘ ܚܘܪܙܐ ܕAGN. ܗܘܝܬܘܢ ܒܣܝܡܐ ܡܢܕܪܫ ܠܐܫܪ ܫܢܬܘܢ. ܐܒܢ ܐܓܣܝ ܗܘܐ ܒܣܝܡܐ. ܐܝܬ ܡܢ ܒܘܩܪܐ ܐܚܪܝܐ ܡܢ ܩܕܡ ܚܬܡܚ ܠܗ ܚܘܪܙܢ. ܐܢܢܩܝܘܬܐ ܕܚܕ ܙܡܪܐ ܬܢܚ، ܐܢ ܗܘܐ musician، ܝܢ ܗܘܐ ܩܪܝܐ music، ܟܡܐ ܒܬ ܗܝܪܐ ܩܐ ܙܡܪܐ؟ ܐܢ ܗܘܐ ܩܪܝܐ music. ܗܘܐ ܩܪܝܐ music ܘܗܘܐ musician. ܪܒܐ، ܪܒܐ، ܪܒܐ ܗܝܪܢܬܐ ܗܘܝܐ ܝܠܗ. ܣܒܒ ܗܘܝܐ ܝܠܗ ܚܒܝܫܬܐ ܡܢ ܢܣܝܢܐ ܘܩܕ ܐܝܬܠܘܟ، ܐܝܟ ܬܢܚ مثلا ܡܐܟ music ܬܢܝ ܝܠܗ، ܡܐܟ ܩܪܝܬܐ. ܣܒܒ ܥܕܢܐ ܩܪܝܬܐ note ܒܫܘܪ ܩܪܬ ܠܗܘܢ، ܝܥܢܝ ܒܝܕܥܝܬ ܩܠܘܟ ܐܝܟܐ ܝܠܗ، ܥܕܢܐ ܒܝܕܥܝܬ ܒܩܠܘܟ ܡܘ ܥܒܕܬ. ܒܝܕܥܝܬ ܡܪܐ، ܝܥܢܝ ܡܢ off scale ܠܐ ܝܘܬ، ܥܕܢܐ ܡܢ ܚܕ musician ܐܚܪܢܐ ܗܡܙܘܡܐ ܝܘܬ، ܪܒܐ ܪܗܬ ܬܢܝ ܐܝܟܐ ܒܙܡܪܬ، ܩܠܘܟ ܐܝܟܐ ܝܠܗ، ܩܬܘܟ ܬܢܝ tessitura. Range ܕܩܠܐ، ܩܬܘܟ ܬܢܝ tessitura. So ܩܬܘܟ ܬܢܝ ܬܒܝܥܬ، ܝܥܢܝ ܒܝܕܥܝܐ ܝܠܗ ܣܢܕ ܐܝܟܐ ܒܙܡܪܬ. ܒܘܫ ܪܗܬ ܝܠܗ ܦܘܠܚܢܐ، ܒܘܫ ܪܗܬ ܝܠܗ ܦܪܡܝܬܐ ܕmusic. ܝܥܢܝ ܐܕܝܐ ܐܢ ܒܥܝܬ ܙܡܪܬ ܚܕ ܙܡܪܬܐ ܥܕܢܐ ܚܒܪ̈ܢܐ ܒܝܠܦܝܬ، ܝܣܩܬ ܥܠ ܒܝܡܐ، ܒܘܫ ܪܗܬ ܒܙܡܪܬܐ، ܒܘܫ ܟܡܣ act ܥܒܕܬ، ܣܒܒ ܙܡܪܬܐ ܝܠܝܦܐ ܝܘܬ already. ܗܠ مثلا ܓܫܩܬ ܬܙܐ ܒܙܡܪܐ. Same thing ܝܠܗ ܥܕܢܐ music ܒܝܕܥܝܐ. ܥܕܢܐ ܗܘܝܬ ܩܪܝܐ، ܢܣܝܢܐ ܐܝܬܠܘܟ، ܒܝܕܥܝܐ ܕܐܕܝ keyboard ܡܚܝܢܐ ܡܘ ܡܚܝܠܗ، bass ܡܘ ܡܚܝܠܗ، drums ܡܘ ܡܚܝܠܗ، ܒܝܕܥܝܐ ܡܪܐ ܟܠܢ ܚܒܝܫܐ ܝܢܐ ܓܘ ܚܕܕܐ، ܘܒܘܫ ܪܗܬ ܒܙܡܪܐ، ܒܝܕܥܝܐ ܕܐܝܟܐ ܩܠܘܟ مثلا ܡܪܓܕܬ ܠܗ، ܐܝܟܐ ܠܕܬ ܠܗ، ܣܒܒ ܩܢܘܢ ܟܠ ܒܝܕܥܝܐ. ܬܢܚ ܠܕܗܝ ܦܬܐ ܐܚܪܬܐ، ܐܢ ܠܝܬ ܠܗ ܢܣܝܢܐ ܒܩܪܝܬܐ ܝܢ ܒmusic، ܐܚܟܝ ܐܠܗܐ ܝܗܒܠܗ ܚܠܬ ܩܠܐ ܕܝܠܗ ܫܦܝܪܐ. ܝܠܗ ܐܢܢܩܝܬܐ ܫܩܠ class ܕܩܠܐ؟ Absolutely. ܗܡܫܐ. ܣܒܒ ܒܝܕܥܝܐ ܥܕܢܐ ܥܒܪ ܓܘ class، ܝܥܢܝ ܚܕܟܡܐ ܡܢܕܝܢ̈ܐ، ܚܕܟܡܐ technique ܡܠܘܦܘܟ ܝܢܐ، ܩܕ ܐܣܠܢ ܐܢܐ ܫܩܝܠܐ. ܐܢܐ ܫܩܝܠܐ classes ܘܥܕܢܐ ܪܒܝ ܩܕ ܝܬܢ ܡܘܓܐ ܦܘܡܟ ܦܬܚܬ، ܡܘܓܐ مثلا jar، ܡܨܠܬܐ ܠܬܚܬ، ܐܝܐ ܡܘܓܐ ܡܨܠܬܐ ܠܬܚܬ، ܠܐ ܓܪ، ܟܡܐ ܦܬܝܐ، ܡܘܓܐ ܢܦܣ ܫܩܠܬ، ܟܡܐ ܢܦܣ ܫܩܠܬ، ܡܘܓܐ control ܬܐ ܢܦܣ، ܐܢܐ ܟܠ ܓܘ class ܡܠܘܦܐ ܝܢܐ. So ܕܡܓܕ ܝܠܗ ܐܢܢܩܝܬܐ، ܝܥܢܝ ܗܠ ܠܐ ܫܩܠ classes ܠܐ ܝܬܘܢ، ܐܝܢܐ ܡܐܟ ܡܪܐ ܐܠܗܐ ܝܗܒܠ ܩܠܟ، ܝܗܒܠ ܩܠܟ. ܗܪ ܒܙܚܡܬ. ܕܘܙ، ܕܘܙ. ܐܝܢܐ ܕܡܓܕ ܟܡܐ ܕܩܪܬ music، ܚܕ ܒܘܫ ܪܒܐ ܒܝܕܥܬ ܘܒܘܫ ܒܬ ܨܗܝܐ ܩܕ ܝܠܦܬ. ܒܙܒܛ. ܬܙܐ ܒܝܕܥܬ music ܡܘ ܝܠܗ. ܕܘܙ. ܐܕܡܘܢ، ܗܘܝܬ ܒܣܝܡܐ. ܐܚܬܘܢ ܗܘܝܬܘܢ ܒܣܝܡ̈ܐ، ܬܢܝܬ ܡܢܬܐ ܡܢܘܟ ܩܕ ܐܬܐ ܠܘܟ ܠܐܟܐ. ܒܪܘܟܐ ܝܘܚ ܪܫܝܬܐ ܐܬܘܪܝܬܐ ܩܐ ܕܝܘܟ، ܩܐ ܒܝܬܘܬܘܟ. ܗܠ ܗܕܟ ܚܙܝܚ، ܝܥܢܝ ܡܪܢ ܗܘܝܐ ܒܪܝܟܬܐ ܥܠܘܟ، ܩܐ ܒܝܬܘܬܘܟ، ܩܐ ܚܙܡܢܘܟ، ܚܒܪ̈ܘܬܘܟ ܟܠܗ. ܗܘܝܬ ܒܣܝܡܐ. ܬܢܝܬ ܡܢܬܐ ܩܕ ܐܬܐ ܠܘܟ ܠܐܟܐ ܟܣܠܢ. ܒܣܝܡܐ. ܗܘܝܬ ܪܒܐ ܒܣܝܡܐ ܘܒܙܐ ܥܙܝܙܢ ܪܘܝ، ܗܘܝܬ ܪܒܐ ܒܣܝܡܐ ܩܕ ܥܡܢ ܫܘܪܟ ܠܘܟ. ܥܐܕܘܟ ܥܐܕܐ ܕܓܢܘܟ ܘܟܠ ܟܠܦܬܘܟ ܗܘܝ ܒܪܝܟܐ ܥܙܝܙܐ ܐܕܡܘܢ. ܐܝܬܠܢ ܗܝܒܝ ܩܕ ܡܢܕܪܫ ܚܙܚ ܠܘܟ ܠܐܟܐ. ܚܕܐ ܓܗܐ ܐܚܪܬܐ ܡܢ ܓܒܐ ܕܓܢܢ ܘܟܠ ܥܒܘܕ̈ܐ ܕAGN، ܒܪܘܟܐ ܝܘܚ ܫܢܬܐ ܚܕܬܐ ܘܒܙܐ ܥܐܕܐ ܕܩܝܡܬܐ ܕܡܪܢ ܩܐ ܟܠܘܟܘܢ ܒܢܝ̈ ܐܘܡܬܢ. ܐܝܬܠܢ ܗܝܒܝ ܩܕ ܚܕܐ ܫܢܬܐ ܡܠܝܬܐ ܡܢ ܒܘܪ̈ܟܬܐ، ܫܠܡܐ، ܚܘܒܐ، ܚܘܝܕܐ ܘܣܠܡܬܘܬܐ ܗܘܝܐ ܩܐ ܟܠܢ ܓܘ ܟܠ ܕܘܟܐ ܕܕܘܢܝܐ. ܦܘܫܘܢ ܒܫܠܡܐ. ܦܘܫܘܢ ܒܫܠܡܐ.